ܐܪܚܢ ܡܘܚܒ̈ܐ، ܒܫܝܢܐ ܝܬܘܢ ܐܬܝܐ، ܪܡܫܘܟܘܢ ܒܪܝܟܐ. ܚܕܘܬܐ ܓܘܪܬܐ ܝܠܗ ܐܕܝܘܡ ܝܘܡܐ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܒܬ ܗܘܐ ܥܡܘܟܘܢ ܠܐܟܐ، ܕܡܩܪܒܚ ܠܘܟܘܢ ܚܕܟܡܐ ܡܡܠܠܐ ܛܝܡܢ̈ܐ ܘܒܣܝܡ̈ܐ ܡܢ ܬܪܝ ܡܝܩܪ̈ܐ ܡܫܡܗ̈ܐ ܘܝܩܝܪ̈ܐ، ܐܢܝ ܕܐܬܝܐ ܝܠܗ ܡܢ ܐܬܪܐ ܕܓܠܘܬܐ ܕܝܘܪܘܦ، ܩܐ ܬܦܩܝ ܒܐܢܫ̈ܢ ܘܚܙܝ ܐܗܘܠܬ̈ܐ ܘܐܝܟܢܝܘܬܐ ܕܚܝܘܬܐ ܩܐ ܕܐܢܝ ܕܝܢܐ ܒܥܡܪܐ ܓܘ ܕܐܢܐ ܦܢܝܬܐ، ܓܘ ܒܝܬ ܡܥܡܪܐ ܕܒܝܬ ܢܗܪܝܢ. ܒܕܐܝܐ ܦܘܪܣܐ ܡܘܚܫܚ ܠܢ ܩܕ ܗܘܐ ܠܢ ܚܕ ܚܘܦܛܐ، ܘܒܕܝܪܚ ܠܕܗܘ ܫܘܫܛܐ ܕܐܝܬ ܠܗ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܕܗܡܫܐ ܗܘܝܐ ܝܠܗ ܚܕܝܪܐ ܓܘ ܕܐܢܐ ܦܘܠܚܢ̈ܐ ܘܓܘ ܕܐܢܐ ܚܘܦܛ̈ܐ، ܩܕ ܡܩܪܒ ܚܕܟܡܐ ܡܡܠܠܐ ܝܢ ܕܘܪܫܐ ܒܣܝܡܐ ܘܗܢܝܐ ܩܐ ܝܘܬܪܢܐ ܝܘܠܦܢܝܐ ܘܠܫܢܝܐ ܗܪ ܗܕܟ. ܡܫܪܚ ܠܗ ܚܘܪܙܢ ܐܕܝܘܡ ܥܡ ܡܝܩܪܐ ܓܒܪܐܝܠ ܓܝܘܪܓܝܣ، ܐܘܢ ܕܝܠܗ ܐܬܝܐ ܡܢ ܐܬܪܐ ܕܕܢܡܪܟ، ܡܠܟܘܬܐ ܕܕܢܡܪܟ. ܒܬ ܡܩܪܒܢ ܠܘܟܘܢ ܚܕ ܡܘܕܥܢܘܬܐ ܟܪܝܬܐ، ܩܕ ܝܕܥܝܬܘܢ ܡܢܝ ܝܠܗ ܐܗܐ ܡܝܩܪܐ ܘܥܠ ܡܠܘܐܐ ܕܝܗ ܡܘܕܝ ܒܬ ܗܘܐ. ܡܝܩܪܐ ܓܒܪܐܝܠ ܐܪܡܝܐ ܓܝܘܪܓܝܣ، ܝܠܝܕܐ ܝܠܗ ܒܫܢܬܐ ܕ1962 ܒܗܘܦܪܟܝܐ ܕܢܘܗܕܪܐ، ܥܝܪܩ، ܝܢ ܕܗܘܟ. ܦܘܪܩܐ ܝܠܗ ܠܡܕܪܫܬܐ ܫܪܘܝܬܐ ܗܪ ܬܡܐ ܓܘ ܢܘܗܕܪܐ، ܘܒܐܚܪܬܐ ܡܕܪܫܬܐ ܬܪܝܢܝܬܐ ܓܘ ܡܘܨܠ، ܘܒܐܚܪܬܐ ܝܘܠܦܢܐ ܥܠܝܐ ܦܪܝܩܐ ܝܠܗ ܓܘ ܒܓܕܕ. ܓܘ ܒܓܕܕ ܩܪܝܐ ܝܠܗ ܠܬܘܩܢܐ ܝܢ ܚܫܘܒܐ ܘܬܩܢܘܬܐ ܕܝܕܥܬܐ. ܗܪ ܗܕܟ ܡܢ ܒܬܪ ܕܡܫܘܢܐ ܠܗ ܡܢ ܥܝܪܩ ܠܐܬܪܐ ܕܕܢܡܪܟ ܒܫܢܬܐ ܕ1985 ܡܘܟܡܠ ܠܗ ܐܘ ܝܘܠܦܢܐ ܬܡܐ، ܘܩܢܐ ܠܗ ܣܗܕܘܬܐ ܒܐܘ ܓܓܠܐ ܒܫܢܬܐ ܕ91. ܦܠܚ ܠܗ ܓܘ ܪܒܐ ܕܘܟܢ̈ܐ ܘܐܝܬ ܗܘܐ ܠܗ ܥܒܕܘܝܬ̈ܐ ܪܒܐ، ܘܒܫܘܬܐܣ̈ܐ ܡܪܕܘܬܢܝ̈ܐ ܘܝܘܠܦܢܝ̈ܐ ܓܘ ܡܠܟܘܬܐ ܕܕܢܡܪܟ. ܠܐ ܒܥܝܢ ܫܩܠܢ ܥܕܢܘܟܘܢ ܩܕ ܩܪܝܢ ܟܠܗ ܐܢܐ ܣܕܪ̈ܐ، ܐܝܢܐ ܒܟܪܝܘܬܐ ܒܐܡܪܢ ܗܘ ܡܢܕܝ ܕܒܘܫ ܦܝܫܐ ܝܠܗ ܝܕܝܥܐ ܒܝܗ ܘܡܫܡܗܐ ܝܠܗ ܒܝܗ ܝܠܗ ܐܝܡܢ ܕܡܫܘܬܐܣ ܠܗ ܝܢ ܡܛܘܟܣ ܠܗ ܠܫܘܦܐ ܐܠܟܬܪܘܢܝܐ ܕܦܐܫ ܩܪܝܐ ܬܚܘܬ ܫܡܐ ܕܡܠܬܐ، milta.dk، ܒܫܢܬܐ 2007، ܘܗܠ ܐܕܝܘܡ ܝܘܡܐ ܐܘܢ ܝܠܗ ܡܕܒܪܢܐ ܕܐܘܐ website. ܡܢ ܟܬܝܒ̈ܬܐ ܕܐܝܬ ܠܗ، ܐܝܬ ܠܗ ܟܬܝܒܐ ܚܕ ܡܢܝܢܐ ܕܡܡܪ̈ܐ ܘܡܘܫܚܬ̈ܐ ܘܦܪܝܣܐ ܝܠܗ ܓܘ ܡܓܠܝܬ̈ܐ ܦܪ̈ܝܫܐ ܕܒܢܝ̈ ܥܡܢ ܐܝܟ ܡܓܠܬܐ ܕܚܘܝܕܐ ܒܐܬܪܐ ܕܣܘܝܕܢ، ܘܡܓܠܬܐ ܕܡܪܓܢܝܬܐ ܒܡܠܟܘܬܐ ܡܚܝܕܬܐ ܒܪܝܛܢܝܐ، ܘܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ ܐܝܢ ܦܝܫܐ ܦܪܝܣܬܐ ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܐܝܬ ܠܗ ܣܝܡ̈ܐ ܛܒܝܥ̈ܐ ܐܝܟ ܟܬܒܐ ܕܐܝܢܘܡܐ ܐܠܝܫ، ܐܝܐ ܕܝܠܗ ܚܕ ܫܘܥܝܬܐ ܝܢ ܣܕܪܬܐ ܕܒܪܝܬܐ ܕܦܝܫܬܐ ܝܠܗ ܡܘܫܟܚܬܐ ܓܘ ܒܝܬ ܐܪܟܐ ܕܐܫܘܪ ܒܢܝܦܠ. ܗܠܒܬ ܐܝܐ ܝܠܗ ܡܠܘܐܢ ܩܐ ܐܕܝܘܡ ܝܘܡܐ، ܒܬ ܗܡܙܡ ܠܢ ܒܣ ܕܐܗܐ ܟܬܒܐ ܘܒܘܬ ܕܐܝܐ ܩܨܬ. ܩܐ ܕܐܢܝ ܕܠܐ ܝܢܐ ܫܡܝܥܐ ܝܢ ܝܕܥܝ ܐܝܐ ܩܨܬ ܕܐܟܝ ܝܠܗ، ܐܝܟ ܕܐܡܝܪܢ ܝܠܗ ܫܘܥܝܬܐ ܕܒܪܝܬܐ ܒܙܒܢܐ ܕܫܘܡܪ̈ܝܐ ܕܐܟܝ ܗܘܐ ܡܘܚܫܒ ܠܗ، ܘܗܪ ܗܕܟ ܒܙܒܢܐ ܕܐܬܘܪ̈ܝܐ، ܘܐܘܢ ܦܝܫܠܗ ܡܬܘܪܓܡܐ ܠܗ ܡܢ ܕܐܢ ܠܫܢ̈ܐ، ܝܥܢܝ ܣܣܝܐ ܡܐܟ ܕܐܡܪܚ ܠܫܢܐ ܐܬܘܪܝܐ ܕܩܐܡ ܕܪܝܐ. ܐܗܐ ܟܬܒܐ ܦܝܫܐ ܝܠܗ ܛܒܝܥܐ ܒܫܢܬܐ 2010. ܘܟܬܒܐ ܐܚܪܢܐ ܐܝܬ ܠܗ ܬܚܘܬ ܫܡܐ ܩܫܝܫܐ ܘܝܡܐ، ܕܝܠܗ ܐܦ ܐܘܢ ܣܝܡܐ ܒܝܕ ܐܪܢܣܬ ܗܡܝܢܓܘܝ، ܗܘ ܟܬܒܐ ܐܡܪܝܟܝܐ، ܬܘܪܓܡܐ ܠܠܫܢܐ ܐܬܘܪܝܐ ܕܪܝܐ، ܛܒܝܥܐ ܒܫܢܬܐ 2011. ܟܬܒܐ ܐܚܪܢܐ ܬܚܘܬ ܫܡܐ ܠܫܢܐ ܐܬܘܪܝܐ ܘܣܦܪܘܬܐ، ܕܘܒܩܐ ܩܕܡܝܐ ܒܠܫܢܐ ܐܬܘܪܝܐ ܕܪܝܐ، ܛܒܝܥܐ ܫܢܬܐ 2014. ܘܟܬܒܐ ܕܢܪܝܡܐ، ܐܘ ܝܢ ܕܝܠܗ ܣܘܟܠܐ ܛܘܪܐ ܕܣܢܕܝܢ̈ܐ، ܕܣܝܘܡܐ ܓܦܢܝܐ ܫܝܟܝܪܘ ܦܘܟܙܘܐ، ܬܘܪܓܡܐ ܠܠܫܢܐ ܐܬܘܪܝܐ ܕܪܝܐ، ܛܒܝܥܐ ܒܫܢܬܐ 2015. ܘܐܝܬ ܠܗ ܒܚܪܝܘܬܐ ܚܛܝܛܬܐ ܕܩܘܡܪܢ، مخطوطات قمران، مخطوطات البحر الميت، ܒܝܕ ܣܝܘܡܐ ܕܢܡܪܟܝܐ ܒܢܕܝܟܬ ܐܘܕܣܢ، ܬܘܪܓܡܐ ܠܠܫܢܐ ܥܪܒܝܐ، ܗܠܐ ܐܘܐ ܟܬܒܐ ܠܐ ܝܠܗ ܛܒܝܥܐ. ܩܐ ܐܕܝܘܡ ܡܘܪܝܙܐ ܝܠܗ ܪܒܝ ܓܒܪܐܝܠ ܕܗܡܙܡ ܠܢ ܒܘܬ ܟܬܒܐ ܛܒܝܥܐ ܕܝܠܗ، ܐܝܟ ܕܐܡܝܪܢ، ܫܘܥܝܬܐ ܕܒܪܝܬܐ، ܬܚܘܬ ܫܡܐ ܕܐܝܢܘܡܐ ܐܠܝܫ، ܘܡܚܙܐ ܠܢ ܡܘ ܐܝܬ ܗܘܐ ܡܢ ܬܚܡܢܝܬ̈ܐ ܡܢ ܕܗܘ ܙܒܢܐ ܕܫܘܡܪ̈ܝܐ ܘܕܐܬܘܪ̈ܝܐ، ܘܐܝܟ ܕܝܠܗ ܐܬܝܬܐ ܟܣܠܢ ܐܚܢܢ ܕܐܟܝ ܝܠܗ. ܒܝܗܒܢ ܗܕܝܐ ܦܘܪܣܐ ܩܐ ܪܒܝ ܓܒܪܐܝܠ ܘܒܗܝܒܝ ܝܘܢ ܘܣܒܪܐ ܩܕ ܡܥܒܪܝܬܘܢ ܚܕܐ ܥܕܢܐ ܪܒܐ ܒܣܝܡܬܐ. ܡܢ ܒܬܪ ܕܚܬܡ ܠܗ ܡܠܘܐܐ ܕܝܗ ܪܒܝ ܓܒܪܐܝܠ، ܒܬ ܗܘܐ ܠܢ ܚܕܐ ܡܢܝܚܬܐ ܩܐ 5 ܗܠ 10 دقيقة ܩܕ ܥܒܪܚ ܓܘ ܡܡܠܠܐ ܕܬܪܝ. ܡܝܩܪܬܐ ܡܝܩܪܐ، ܫܠܡܐ ܠܘܟܘܢ. ܒܚܝܠܐ ܕܐܠܗܐ ܡܛܐ ܬܚܡܢܬܐ ܩܐ ܟܠܘܟܘܢ، ܠܐ ܬܚܡܢܬܐ. ܒܣܝܡܐ، ܐܝܟ ܡܨܝܬܝ ܒܢܛܢܐ ܩܐ ܟܠܘܟܘܢ. ܫܠܡܐ ܠܘܟܘܢ، ܚܕܘܬܐ ܓܘܪܬܐ ܝܠܗ ܩܐ ܕܝܝ ܩܕ ܐܕܝܘܡ ܬܦܩܢ ܠܐܟܐ ܓܘ ܐܬܪܐ ܘܚܙܢ ܐܢܐ ܦܪ̈ܨܘܦܐ ܡܝܩܪ̈ܐ، ܘܚܕܟܡܐ ܡܢܝܗܝ ܝܠܗ ܚܒܪ̈ܘܬܐ ܥܬܝܩ̈ܐ ܕܠܐ ܝܘܚ ܬܦܝܩܐ ܒܚܕܕܐ ܪܒܐ ܫܢ̈ܐ. ܚܕܘܬܝ ܪܒܐ ܓܘܪܬܐ ܝܠܗ ܕܚܙܢ ܠܗ ܚܕܐ ܓܗܐ ܐܚܪܬܐ ܚܘܠܡܢܐ ܛܒܐ ܘܚܕܘܬܐ. ܗܘܝ ܒܣܝܡܐ ܪܒܐ ܐܚܘܢܘ̈ܬܝ ܪ̈ܒܝܐ ܡܝܩܪ̈ܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܪܒܝ ܥܒܕܝܫܘܥ ܝܢ دكتور ܥܒܕܝܫܘܥ ܡܠܟܘ، ܘܪܒܝܬܐ ܣܘܙܢ ܩܨܪܢܝ. ܗܪ ܗܕܟ ܐܝܬܠܢ ܩܘܒܠܛܝܒܘܬܐ ܡܢ ܕܐܢܐ ܓܘܢܩ̈ܐ، ܐܢܐ ܦܪ̈ܨܘܦܐ ܕܡܘܪܝܙ ܠܗ ܠܕܐܗܐ ܬܦܩܬܐ ܥܡܘܟܘܢ ܠܐܟܐ. ܐܝܬܠܝ ܣܒܪܐ ܕܡܥܒܪܚ ܚܕܐ ܥܕܢܐ ܒܣܝܡܬܐ ܘܗܘܐ ܠܢ ܫܩܠܚ ܝܘܬܪܢܐ ܡܢ ܬܚܡܢܝܬ̈ܐ ܕܚܕܕܐ. ܐܝܟ ܕܡܘܕܟܪܗ ܡܝܩܪܬܐ ܪܒܝܬܐ ܣܘܙܢ، ܡܠܘܐܢ ܝܠܗ ܥܠ ܣܛܪܬܐ، ܝܥܢܝ أسطورة الخليقة، ܣܛܪܬܐ ܕܒܪܝܬܐ ܐܬܘܪܝܬܐ ܒܒܠܝܬܐ. ܗܠܒܬ ܫܪܫܐ ܕܐܝܐ ܣܛܪܬܐ ܝܠܗ ܡܢ ܫܘܡܪ، ܐܝܢܐ ܨܚܚ̈ܐ ܕܝܢܐ ܒܘܫ ܡܛܝܐ ܓܡܝܪ̈ܐ، ܝܢ ܐܨܚܝܬ̈ܐ ܓܡܝܪ̈ܐ ܝܢܐ ܡܢ ܒܝܬ ܐܪܟܐ ܕܐܫܘܪܒܢܝܦܠ ܡܠܟܐ ܛܒܝܒܐ ܕܐܬܘܪ̈ܝܐ. ܩܕܡܝܬܐ ܐܝܬܠܝ ܚܕܐ ܡܘܕܥܢܘܬܐ ܒܘܬ ܟܪܝܬܐ ܒܘܬ ܣܛܪܬܐ، ܝܢ ܣܛܘܪܬܐ. ܡܘܕܥܢܘܬܐ ܕܝܗ ܝܠܗ ܩܕ ܣܛܘܪܬܐ ܓܘܢܐܝܬ ܐܝܬܠܗ ܚܕܟܡܐ ܕܝܠܝܬ̈ܐ ܡܫܘܬܦ̈ܐ. ܐܢܐ ܕܝܠܝܬ̈ܐ ܡܫܘܬܦ̈ܐ ܡܨܚ ܓܕܡܚ ܠܗ ܒܚܕܟܡܐ ܢܘܩܙ̈ܐ ܟܪܝܐ. ܩܕܡܝܬܐ ܩܕ ܟܠܗ ܣܛܝܪܬܐ ܠܐ ܝܠܗ ܡܬܘܚܒܐ ܒܙܒܢܐ، ܠܐ ܝܠܗ محدود بزمن. ܝܥܢܝ ܩܐ ܟܠܗ ܙܒܢܐ ܠܚܝܡܐ ܝܠܗ. ܗܪ ܗܕܟ ܐܝܬܠܗ ܕܝܠܝܬܐ، ܝܢ صفة، ܝܢ سمات ܕܬܢܝܬܐ ܘܐܡܝܢܘܬܐ، ܝܥܢܝ سمات التكرار والاستمرار. ܛܘܦܣܐ ܠܕܐܗܐ ܢܘܩܙܐ ܝܠܗ ܡܘܬܐ ܘܩܝܡܬܐ ܕܬܡܘܙ ܫܢܬܐܝܬ، ܬܡܘܙ ܡܝܬܐ ܝܠܗ ܓܘ ܚܕ ܐܩܡܐ ܕܫܢܬܐ ܬܫܪܝܐ ܘܒܬܪ ܕܝܪܐ ܝܠܗ ܡܢܚܘܡܐ ܝܠܗ ܓܘ ܒܢܝܣܢ̈ܐ. ܐܗܐ ܥܝܕܐ ܝܢ ܐܗܐ ܣܛܪܬܐ ܦܝܫܐ ܝܠܗ ܬܢܝܬܐ ܫܢܬܐܝܬ، ܒܕܐܗܐ ܐܘܪܚܐ ܝܗܒܐ ܝܠܗ ܩܐ ܕܝܗ ܚܕܐ ܡܬܘܡܝܘܬܐ ܝܢ ܐܡܝܢܘܬܐ، ܝܥܢܝ استمرار، ܩܕ ܠܐ ܦܪܩ ܐܗܐ ܣܛܘܪܬܐ ܠܐ ܦܪܩܐ، ܝܥܢܝ ܟܠ ܫܢܬܐ ܦܝܫܐ ܬܢܝܬܐ. ܗܪ ܗܕܟ ܐܝܬܠܢ ܙܘܝܚܐ ܕܐܟܝܬܘ ܫܢܬܐܝܬ ܦܝܫܐ ܝܢܐ ܬܢܝܐ ܪܫ ܫܢܬܐ ܐܬܘܪ ܒܒܠܝܬܐ ܐܝܟ ܕܝܕܥܝܬܘܢ، ܙܘܝܚܐ ܕܐܟܝܬܘ ܦܝܫܐ ܝܢܐ ܡܘܪܝܙܐ ܒܫܘܪܝܐ ܕܝܪܚܐ ܕܢܝܣܢ ܠܦܘܬ ܣܘܪܓܕܐ ܐܬܘܪܝܐ ܥܬܝܩܐ. ܡܢܕܝ ܬܪܝܢܐ ܝܢ ܕܝܠܝܬܐ ܬܪܝܢܝܬܐ ܝܠܗ ܩܕ ܟܬܒܐ ܝܢ ܣܝܘܡܐ ܕܐܢܝ ܣܛܝܪܬܐ ܠܐ ܝܠܗ ܦܝܫܐ ܝܕܝܥܐ. ܝܥܢܝ مجهول ܝܠܗ، كاتب مجهول ܝܠܗ، ܠܐ ܝܕܥܚ ܡܢܝ ܝܠܗ، ܣܒܒ ܐܢܐ ܝܗܘܐ ܚܕܐ ܝܪܬܘܬܐ ܥܡܝܬܐ ܡܫܘܢܝܬܐ ܡܢ ܝܘܒܠܐ ܠܝܘܒܠܐ، ܝܥܢܝ من جيل إلى جيل، ܩܕ ܟܠ ܐܚܘܢܘ̈ܬܢ ܡܛܝܐ ܩܐ ܕܝܗ ܬܚܡܢܬܐ، ܣܦܘܬܢܐܝܬ، ܝܥܢܝ شفهياً، ܡܛܝܐ ܗܘܐ ܒܬܪ ܗܕܟ ܒܬܪ ܪܒܐ ܫܢ̈ܐ ܦܝܫܬܐ ܝܠܗ ܟܬܝܒܬܐ، ܝܢ ܩܪܝܬܐ ܥܠ ܠܘܚ̈ܐ ܕܟܐܦܐ ܘܢܛܪܬܐ ܩܐ ܕܝܢ ܗܠ ܐܕܝܘܡ ܝܘܡܐ. ܢܘܩܙܐ ܬܠܝܬܝܐ ܝܠܗ ܩܕ ܐܢܐ ܣܛܝܪܬܐ، ܐܢܐ أساطير، ܚܒܫܝ ܝܢ ܫܩܠܝ ܡܠܘܐ̈ܐ ܡܫܬܪܟܢ̈ܐ ܘܓܘܢܝ̈ܐ، ܚܕܟܡܐ ܡܠܘܐ̈ܐ ܦܝܠܣܘܦܝ̈ܐ، ܚܕܟܡܐ ܬܚܡܢܝܬ̈ܐ ܩܕ ܗܡܫܐ ܒܪܢܫܐ ܒܩܘܪܐ ܝܠܗ ܚܕܟܡܐ ܫܘܐܠ̈ܐ ܕܠܐ ܡܨܐ ܡܫܟܚ ܦܘܢܝܐ ܝܢ جواب ܩܐ ܕܝܗܝ. ܩܐ ܛܘܦܣܐ ܒܪܝܬܐ ܕܒܪܢܫܐ، ܐܢܐ ܪ̈ܙܐ ܕܚܝܘܬܐ، ܒܪܝܬܐ ܕܒܪܢܫܐ، ܚܝܘܬܐ ܕܒܪܢܫܐ ܩܡܘܕܝ ܝܠܗ، ܒܬܪ ܕܡܝܬ ܒܪܢܫܐ ܡܘ ܒܬ ܗܘܐ، ܡܘ ܒܬ ܗܘܐ ܕܥܬܝܕ ܕܝܗ. ܐܢܐ ܫܘܐܠ̈ܐ ܥܣܩ̈ܐ ܕܝܠܗ ܓܘ ܚܝܘܬܐ ܕܒܪܢܫܐ، ܕܠܐ ܡܨܐ ܡܫܟܚ ܠܗ ܚܕ ܦܘܢܝܐ، ܐܝܢܐ ܚܕܟܡܐ ܫܘܐܠ̈ܐ ܦܝܠܣܘܦܝ̈ܐ ܕܗܡܫܐ ܦܝܫܐ ܝܢܐ ܚܒܝܫܐ ܓܘ ܣܛܝܪ̈ܬܐ. ܢܘܩܙܐ ܕܐܪܒܥܐ ܝܠܗ ܦܪ̈ܨܘܦܐ ܕܦܝܫܐ ܝܢܐ ܡܘܕܟܪܐ ܝܢ ܫܩܠܐ ܝܢܐ ܓܪܐ ܓܘ ܕܐܢܐ ܣܛܝܪ̈ܬܐ، ܐܡܝܢܐܝܬ ܝܢܐ ܐܠܗ̈ܐ، ܝܢ ܡܨܚ ܩܪܚ ܠܗ ܐܠܗܘܢ̈ܐ، ܚܕܟܡܐ ܥܒܕܚ ܠܗ ܙܘܥܪܐ، ܝܥܢܝ تصغير، ܩܕ ܫܡܐ ܕܐܠܗܐ ܦܪܝܫܐ ܝܠܗ ܩܐ ܕܗܘ ܐܠܗܐ ܕܝܘܚ ܗܡܘܢܐ ܒܝܗ ܕܝܐ. ܐܠܗܘܢ̈ܐ ܝܠܗ ܐܢ ܨܢܡ̈ܐ ܕܩܕܡܬܐ، ܕܝܗܒܝ ܗܘܘ ܪܡܙܐ ܕܐܠܗܘܢ̈ܐ ܝܢ ܐܠܗ̈ܐ ܕܐܢ ܥܡܐ ܕܩܕܡܬܐ ܒܕܗܘ ܙܒܢܐ. ܐܝܢܐ ܚܕܟܡܐ ܐܠܗ̈ܐ ܫܩܠܐ ܝܢܐ ܓܪܐ ܓܘ ܕܐܢܐ ܣܛܝܪ̈ܬܐ، ܘܚܕܟܡܐ ܓܘܪ̈ܐ ܓܢܒܪ̈ܐ ܘܠܒܝܒ̈ܐ. ܡܢ ܒܬܪ ܗܕܟ، ܡܢܘ̈ܬܐ ܕܣܛܘܪܬܐ، ܝܥܢܝ أقسام الأساطير، ܦܝܫܐ ܝܠܗ ܦܠܝܓܐ ܓܘܢܐܝܬ، ܗܠܒܬ ܐܢܝ ܐܝܬܢ ܪܒܐ ܣܗܡ̈ܐ، ܐܝܢܐ ܐܢܐ ܡܫܩܠܢ ܐܚܟܝ ܐܢ ܣܗܡ̈ܐ ܒܘܫ ܪ̈ܫܝܐ، ܕܝܢܐ ܐܪܒܥܐ ܣܗܡ̈ܐ، ܠܦܘܬ ܡܠܘܐܐ ܕܝܗ، ܝܥܢܝ حسب الموضوع، ܦܝܫܐ ܝܢܐ ܦܠܝܓܐ. ܩܕܡܝܬܐ ܝܠܗ ܣܛܘܪܬܐ ܕܒܪܝܬܐ، ܝܥܢܝ ܣܛܘܪ̈ܝܬܐ ܕܒܪܝܬܐ، ܕܒܪܝܬܐ ܕܒܪܝܬܐ. ܕܐܟܝ ܝܠܗ ܦܝܫܬܐ ܐܗܐ ܕܘܢܝܐ، ܐܗܐ ܒܪܝܬܐ، ܒܪܝܬܐ ܡܢ ܫܘܪܝܐ. ܘܕܐܟܝ ܝܠܗ ܒܪܢܫܐ ܐܬܝܐ ܠܐܝܬܘܬܐ. ܕܬܪܝ، ܣܛܘܪܬܐ ܕܓܙܝܪܬܐ ܕܡܕܝܢܝܘܬܐ، ܝܥܢܝ أبطال الحضارة، ܐܢ ܦܪ̈ܨܘܦܐ ܓܢܒܪ̈ܐ ܕܝܢܐ ܡܨܝܐ ܒܢܝ ܠܡܕܝܢܝܘܬܐ، ܐܝܟ ܒܪܘܝܘܬܐ ܕܚܕ ܡܐܢܐ ܕܨܢܥܐ، ܝܢ ܚܕ ܝܕܥܬܐ ܝܢ ܚܕ ܝܘܠܦܢܐ ܦܪܝܫܐ ܕܐܝܬ ܠܗ ܓܪܐ ܓܘ ܫܚܠܦܬܐ ܕܡܫܩܠܬ ܡܕܝܢܝܘܬܐ ܕܒܪܢܫܐ. ܩܐ ܛܘܦܣܐ ܠܕܐܢܝ ܣܛܝܪ̈ܬܐ ܕܓܙܝܪܬܐ ܕܡܕܝܢܝܘܬܐ ܝܠܗ ܦܪܘܡܝܬܐܘܣ ܝܘܢܝܐ، ܗܘ ܕܒܐܡܪܐ ܝܠܗ ܣܛܘܪܬܐ ܓܢܒ ܠܗ ܢܘܪܐ، ܫܩܝܠ ܠܗ ܢܘܪܐ ܡܢ ܐܠܗ̈ܐ ܘܝܗܒ ܠܗ ܩܐ ܒܪܢܫܐ، ܩܕ ܒܪܢܫܐ ܡܨܐ ܡܦܠܚ ܠܢܘܪܐ ܓܘ ܚܝܘܬܗ. ܣܒܒ ܢܘܪܐ ܐܝܬ ܠܗ ܚܕ ܓܪܐ ܪܒܐ ܐܢܢܩܝܐ ܓܘ ܚܝܘܬܐ ܕܒܪܢܫܐ ܓܘ ܫܘܠܢ̈ܐ ܝܘܡܝ̈ܐ. ܗܪ ܗܕܟ ܣܛܘܪܬܐ ܕܚܕ ܩܪܕܚܐ، ܝܥܢܝ حداد، ܕܓܢܒܐ ܝܠܗ ܒܪܙܪܥܐ ܕܚܛܐ ܘܡܠܘܦܐ ܝܠܗ ܩܐ ܒܪܢܫܐ ܕܐܟܝ ܡܫܪܐ ܡܫܩܠܬ ܙܪܘܥܬܐ. ܐܢܐ ܣܛܝܪ̈ܬܐ، ܝܨܝܦܘܬܝܗܝ ܝܠܗ ܒܚܕܬܬܐ ܕܚܝܘܬܐ ܘܬܚܡܢܬܐ ܝܢ ܪܢܝܐ ܘܚܘܫܒܐ ܒܘܬ ܒܬܪ ܡܘܬܐ ܡܘܕܝ ܒܬ ܗܘܐ. ܝܥܢܝ ܚܪܝܬܐ ܝܢ ܫܘܠܡܐ ܕܙܒܢܐ ܝܢ ܡܘܬܐ ܕܒܪܢܫܐ ܡܘܕܝ ܐܝܬܢ ܒܬܪ ܡܢܗ. ܘܐܝܬܢ ܡܢܬܐ ܐܚܪܬܐ ܝܢ قسم ܐܚܪܢܐ، ܣܛܝܪ̈ܬܐ ܕܫܬܐܣܬܐ، أساطير التأسيس. ܐܢܝ ܒܫܩܠܐ ܝܢܐ ܠܒܢܝܬܐ ܘܫܬܐܣܬܐ ܕܡܕܝܢܬ̈ܐ ܓܘܪ̈ܐ، ܫܩܝܠܐ ܝܢܐ ܓܪܐ ܓܘ ܡܕܝܢܝܘܬܐ ܐܝܟ ܡܕܝܢܬܐ ܕܒܒܠ ܘܢܝܢܘܐ ܘܫܪܟܐ ܕܡܕܝܢܬ̈ܐ ܕܐܘܪܘܟ، ܘܐܢܐ ܡܕܝܢܬ̈ܐ ܡܫܡܗ̈ܐ ܕܝܗܘܘ ܓܘ ܡܕܝܢܝܘܬܐ ܕܡܕܢܚܐ ܒܕܗܘ ܙܒܢܐ. ܛܘܦܣܐ ܠܕܐܢܐ ܣܛܝܪ̈ܬܐ ܝܠܗ ܒܢܝܬܐ ܕܓܠܓܡܫ ܠܡܕܝܢܬܐ ܕܐܘܪܘܟ، ܦܝܫܬܐ ܝܠܗ ܡܘܕܟܪܬܐ ܓܘ ܗܘܡܣܐ ܕܓܠܓܡܫ. ܘܗܪ ܗܕܟ ܐܝܬܢ ܣܛܘܪܬܐ ܕܪ̈ܗܘܡܝܐ ܝܢ ܝܘܢܝ̈ܐ، ܒܢܝܬܐ ܕܪܘܡܝܠܘܣ ܘܪܝܡܘܣ ܠܡܕܝܢܬܐ ܕܪܘܡܐ. ܐܦ ܪܘܡܐ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܡܛܘܪܢܘܬܐ ܕܡܕܝܢܝܘܬܐ ܕܡܥܪܒܐ. ܐܢܐ ܢܘܩܙ̈ܐ ܡܘܕܟܪܝ ܠܝ ܗܠܒܬ، ܣܛܘܪ̈ܝܬܐ ܕܓܙܝܪ̈ܐ ܕܡܕܝܢܝܘܬܐ ܐܡܪܢ أبطال الحضارة ܝܢ المدنية، ܬܠܬܐ ܝܗܘܘ ܣܛܘܪ̈ܝܬܐ ܕܝܠܕܘܬܐ ܘܕܢܘܚܡܐ، ܝܠܗ الولادة والبعث، ܘܐܪܒܥܐ ܝܠܗ ܝܢ الولادة والقيامة، ܕܐܪܒܥܐ ܝܠܗ ܣܛܘܪ̈ܝܬܐ ܕܫܬܐܣܬܐ، ܕܐܡܪܢ ܕܝܠܗ ܡܠܘܐܐ ܕܝܗ ܣܪܢܝܐ ܝܢ ܩܢܛܪܘܢܝܐ ܝܠܗ ܒܢܝܬܐ ܕܡܕܝܢܬ̈ܐ ܠܚܡܫܐ ܐܕܫ̈ܐ ܝܢ ܚܡܫܐ ܣܗܡ̈ܐ، ܐܢܝ ܕܝܢܐ ܩܕܡܝܬܐ ܣܛܘܪܬܐ ܛܟܣܝܬܐ، ܛܟܣܝܬܐ ܝܢ ܛܟܣܝܬܐ، طقسية، ܝܥܢܝ ritual، ܡܚܙܘܝܐ ܝܠܗ ܠܛܟܣ̈ܐ ܕܬܘܕܝܬ̈ܐ ܕܥܡܐ ܕܚܝܐ ܝܢܐ ܓܘ ܐܬܪܐ ܕܒܝܬ ܢܗܪܝܢ ܕܗܘ ܙܒܢܐ. ܕܬܪܝ ܝܠܗ ܣܛܘܪܬܐ ܕܫܪܫܐ ܝܢ ܕܫܘܪܝܐ. ܝܥܢܝ ܝܗܒܐ ܝܠܗ ܦܘܫܩܐ ܠܫܘܪܝܐ ܕܚܕ ܡܢܕܝ ܕܐܟܝ ܝܠܗ ܐܬܝܐ ܠܐܝܬܘܬܐ. ܩܐ ܛܘܦܣܐ ܣܛܘܪܬܐ ܕܣܓܕܬܐ. ܐܝܐ ܡܚܙܘܝܐ ܝܠܗ ܐܘܪ̈ܚܬܐ ܕܣܓܕܬܐ ܠܦܘܬ ܕܐܢܝ ܬܘܕܝܬ̈ܐ ܥܬܝܩ̈ܐ ܓܘ ܐܬܪܐ ܕܒܝܬ ܢܗܪܝܢ، ܕܐܟܝ ܝܗܘܘ ܦܝܫܐ ܡܛܘܟܣܐ ܘܝܗܒܐ ܝܠܗ ܦܘܫܩܐ ܩܐ ܟܠ ܦܨܠܐ ܕܣܓܕܬܐ، ܡܘܕܝ ܝܠܗ ܫܪܫܐ ܕܝܗ ܘܕܐܟܝ ܝܠܗ ܐܘܪܚܐ ܕܡܟܡܠܬܐ ܕܣܓܕܬܐ. ܕܐܪܒܥܐ ܝܠܗ ܣܛܘܪܬܐ ܕܝܩܝܪܘܬܐ، ܝܥܢܝ ܝܗܒܠܬܐ ܕܐܝܩܪܐ، prestige. ܝܗܒܠܐ ܐܝܩܪܐ ܩܐ ܚܕ ܦܪܨܘܦܐ ܓܘ ܬܫܥܝܬܐ ܝܢ ܓܘ ܣܛܝܪܬܐ، ܘܝܗܒܠܐ ܚܕ ܢܡܘܣܝܘܬܐ، شرعية، ܩܐ ܡܘܕܝ ܐܘܐ ܦܪܨܘܦܐ ܦܝܫܐ ܝܠܗ ܡܝܘܩܪܐ، ܡܘܕܝ ܓܪܐ ܐܝܬ ܗܘܐ ܠܗ ܓܘ ܡܕܝܢܝܘܬܐ ܝܢ ܩܐ ܝܘܬܪܢܐ ܕܡܕܝܢܝܘܬܐ ܩܕ ܦܐܫ ܡܝܘܩܪܐ ܝܢ ܡܘܬܒ ܕܐܘܐ ܫܘܦܐ ܕܐܝܩܪܐ، ܘܦܪܝܫܐܝܬ ܐܠܗ̈ܐ، ܐܝܟ ܒܬ ܚܙܚ ܓܘ ܕܐܝܐ ܣܛܘܪܬܐ، ܩܡܘ ܡܪܕܘܟ ܦܝܫ ܠܗ ܚܫܝܒܐ ܝܢ ܐܫܘܪ ܓܘ ܠܘܬ ܐܬܘܪ̈ܝܐ، ܟܣ ܐܬܘܪ̈ܝܐ، ܘܡܪܕܘܟ ܠܟܣ ܒܒܠܝ̈ܐ، ܩܡܘ ܦܝܫ ܠܗ ܚܫܝܒܐ ܒܘܫ ܥܠܠ ܡܢ ܐܠܗ̈ܐ ܐܚܪ̈ܢܐ ܝܢ ܡܪ̈ܘܬܐ ܐܚܪ̈ܢܐ. ܣܛܘܪܬܐ ܐܚܪܬܐ، ܚܡܝܫܝܬܐ ܘܐܚܪܝܬܐ، ܝܢ ܐܘܐ قسم، ܝܢ ܐܘܐ صنف، ܝܠܗ ܣܛܘܪܬܐ ܕܗܝܡܢܘܬܐ ܐܚܪܝܘܬܐ. ܐܝܟ ܡܘܕܟܪܢ، ܝܥܢܝ ܡܘܕܝ ܒܬ ܗܘܐ مصير ܒܪܢܫܐ ܡܢ ܒܬܪ ܡܘܬܐ. ܩܐ ܛܘܦܣܐ، ܝܥܢܝ ܫܘܠܡܐ ܕܐܝܐ ܕܘܢܝܐ، ܕܐܝܐ ܒܪܝܬܐ، ܕܐܟܝ ܒܬ ܗܘܐ. ܐܝܬ ܗܘܐ ܨܠܡܢܝܬ̈ܐ ܒܘܬ ܕܝܗ، ܐܝܟ ܬܚܡܢܬܐ ܕܐܢ ܬܘܕܝܬ̈ܐ، ܕܐܢ ܚܟܡܬܐ، ܦܝܠܣܘܦܝܐ ܕܗܘ ܙܒܢܐ، ܝܗܘܐ ܚܕܟܡܐ ܦܘܫܩ̈ܐ ܩܐ ܕܐܢܝ ܫܘܐܠ̈ܐ ܥܣܩ̈ܐ، ܝܠܗ ܚܕܟܡܐ ܫܘܐܠ̈ܐ ܦܝܠܣܘܦܝ̈ܐ ܐܝܟ ܡܘܕܟܪܝ ܡܢ ܩܕܡ ܚܕܟܡܐ. ܠܐܟܐ ܒܬ ܗܡܙܡܢ ܒܟܪܝܘܬܐ ܐܚܟܝ ܒܬܪܝ ܦܨܠ̈ܐ ܡܢ ܕܐܢܝ ܣܛܘܪ̈ܝܬܐ، ܣܒܒ ܐܝܐ ܣܛܘܪܬܐ ܕܝܘܚ ܗܡܙܘܡܐ ܒܘܬ ܕܝܗ ܐܕܝܘܡ، ܕܐܝܢܘܡܐ ܐܝܠܝܫ، ܝܠܗ ܣܛܘܪܬܐ ܛܟܣܝܬܐ ܘܗܪ ܗܕܟ ܣܛܘܪܬܐ ܕܫܪܫܐ ܝܢ ܫܘܪܝܐ. ܐܝܢܘܡܐ ܐܝܠܝܫ ܝܠܗ ܚܒܝܫܬܐ ܓܘ ܕܐܗܐ ܓܓܠܐ ܒܚܒܫܐ ܬܪܝ ܦܨܠ̈ܐ ܕܣܛܘܪ̈ܝܬܐ. ܩܕܡܝܬܐ ܣܛܘܪܐ ܕܐܝܢܘܡܐ ܐܝܠܝܫ ܝܠܗ ܣܛܘܪܬܐ ܛܟܣܝܬܐ، ܒܗܝ ܕܦܝܫܬܐ ܝܗܘܐ ܡܘܦܠܚܬܐ ܐܝܟ ܨܠܘܬܐ، ܝܥܢܝ ܬܢܝܬܐ ܫܢܬܐܝܬ ܒܝܘܡܐ ܕܐܪܒܥܐ، ܝܘܡܐ ܪܒܝܥܝܐ ܓܘ ܙܘܝܚܐ ܕܐܟܝܬܘ. ܙܘܝܚܐ ܕܐܟܝܬܘ ܝܗܘܐ ܚܕ ܥܕܥܐܕܐ ܝܢ ܙܘܝܚܐ ܬܘܕܝܬܢܝܐ ܠܟܣ ܐܬܘܪ̈ܝܐ ܘܒܒܠܝ̈ܐ، ܝܢ ܥܡܐ ܕܒܝܬ ܢܗܪܝܢ ܩܕܝܡܝܐ ܓܘܢܐܝܬ، ܠܐ ܝܗܘܐ ܡܐܟ ܐܕܝܐ ܕܥܒܕܚ ܠܗ ܚܕ ܙܘܝܚܐ ܐܘܡܬܢܝܐ، ܝܥܢܝ ܝܗܒܚ ܠܗ ܚܕ ܨܘܪܬܐ ܝܢ ܚܕ طابع قومي ܐܕܝܐ، ܐܟܝܬܘ ܝܢ 1 ܒܢܝܣܢ، ܝܠܗ ܚܕ عيد قومي، ܚܕ ܥܐܕܐ ܐܘܡܬܢܝܐ. ܒܕܗܝ ܥܕܢܐ ܝܗܘܐ ܚܕ ܥܐܕܐ ܝܢ ܙܘܝܚܐ ܬܘܕܝܬܢܝܐ. ܐܝܟ ܕܝܠܗ ܩܐ ܛܘܦܣܐ ܐܕܝܐ ܥܐܕܐ ܕܩܝܡܬܐ ܕܡܪܢ، ܝܢ ܥܐܕܐ ܕܡܘܠܕܐ ܕܡܪܢ ܓܘ ܬܘܕܝܬܐ ܡܫܝܚܝܬܐ. ܗܪ ܗܕܟ ܝܗܘܐ، ܐܟܝܬܘ ܝܗܘܐ ܥܐܕܐ ܬܘܕܝܬܢܝܐ، ܘܣܛܘܪܬܐ ܕܒܪܝܬܐ ܦܝܫܐ ܗܘܐ ܬܢܝܬܐ ܒܝܕ ܟܗܢܐ ܝܢ ܪܒ ܟܗܢ̈ܐ ܓܘ معبد ܕܝܗ، ܕܘܟܬܐ ܕܨܠܘܬܐ ܕܝܗ، ܒܝܬ ܣܓܕܬܐ ܝܢ ܡܕܩܢܐ، ܦܝܫܐ ܗܘܐ ܬܢܝܬܐ ܒܝܘܡܐ ܪܒܝܥܝܐ ܟܠܢܐܝܬ، ܘܚܕܟܡܐ ܣܗܡܐ ܡܢܗ ܐܦ ܦܝܫܝ ܗܘܘ ܡܘܡܬܠܐ، ܝܥܢܝ ܡܛܘܠܐ ܐܝܟ ܛܐܠܬܐ، ܐܝܟ مسرح، ܦܝܫܝ ܗܘܘ ܡܘܩܪܒܐ ܩܐ ܥܡܐ ܕܝܗܘܐ ܟܢܝܫܐ ܝܢ ܟܦܝܫܐ ܬܡܐ، ܩܕ ܚܙܝ ܗܘܘ ܘܦܪܡܝ ܗܘܘ ܕܐܟܝ ܝܗܘܐ ܬܚܡܢܬܐ ܕܐܢܝ ܟܗܢ̈ܐ، ܕܐܢܝ ܦܝܠܣܘܦ̈ܐ ܕܗܘ ܙܒܢܐ ܠܒܪܝܬܐ، ܕܒܪܝܬܐ، ܘܡܕܒܩܝ ܗܘܘ ܠܗ ܥܡ ܗܝܡܢܘܬܐ ܕܬܘܕܝܬܐ ܕܥܡܐ ܒܝܬ ܢܗܪܝܢܝܐ ܩܕܝܡܝܐ. ܣܛܘܪܬܐ ܕܫܪܫܐ ܗܪ ܐܦ، ܝܥܢܝ ܣܛܘܪܬܐ ܕܫܪܫܐ ܝܢ ܫܘܪܝܐ، ܒܚܒܫܐ ܝܠܗ ܡܢܕܪܫ ܠܕܐܝܐ ܣܛܘܪܬܐ ܕܐܝܢܘܡܐ ܐܝܠܝܫ، ܣܒܒ ܝܗܒܐ ܝܠܗ ܦܘܫܩܐ ܠܫܘܪܝܐ ܕܒܪܝܬܐ ܕܐܟܝ ܗܘܐ ܠܦܘܬ ܬܚܡܢܬܐ ܕܝܗ. ܐܗܐ ܝܠܗ ܡܚܙܘܝܐ ܫܪܫܐ ܝܢ أصل ܕܒܪܝܬܐ ܕخليقة ܕܐܟܝ ܝܠܗ ܐܬܝܐ ܠܐܝܬܘܬܐ. ܐܝܐ ܝܗܘܐ ܒܟܪܝܘܬܐ ܚܕ ܡܘܕܥܢܘܬܐ ܒܘܬ ܕܐܝܐ ܣܛܘܪܬܐ ܕܐܝܢܘܡܐ ܐܝܠܝܫ، ܬܚܘܬ ܡܘܕܝ ܐܕܫܐ ܝܠܗ ܒܢܦܠܐ، ܡܘܕܝ صنف ܡܢ أساطير ܝܠܗ ܒܢܦܠܐ، ܡܕܒܘܩܐ ܝܠܗ ܡܢ ܬܪܝ ܦܨܠ̈ܐ ܐܝܟ ܕܐܡܝܪܢ، ܩܕܡܝܬܐ ܝܠܗ تفسير الأصول ܝܢ نشوء، ܕܬܪܝ ܝܠܗ أسطورة طقسية، ܣܒܒ ܒܚܒܫܐ ܝܠܗ ܚܕܟܡܐ ܥܝܕ̈ܐ ܬܘܕܝܬܢܝ̈ܐ. ܐܗܐ ܣܛܘܪܬܐ ܐܝܬ ܠܗ ܫܪܫܐ ܓܘ ܡܪܕܘܬܐ ܝܢ ܣܦܪܝܘܬܐ ܫܘܡܪܝܬܐ ܡܢ ܩܕܡ ܕܡܛܐ ܠܐܬܘܪ̈ܝܐ ܒܒܠܝ̈ܐ. ܐܝܢܐ ܣܛܘܪܬܐ ܕܫܘܡܪ̈ܝܐ ܠܐ ܝܠܗ ܡܛܝܬܐ ܩܐ ܕܝܢ ܓܡܝܪܬܐ ܝܢ ܟܡܝܠܬܐ. ܐܝܬ ܒܨܘܪܘܬܐ ܓܘܗ، ܘܠܐ ܝܗܘܐ ܚܒܝܫܬܐ ܓܘ ܚܕ ܣܛܘܪܬܐ ܓܘܢܐܝܬ، ܓܘ ܚܕ ܩܠܒܐ ܕܪܝܬܐ، ܐܝܢܐ ܐܝܬ ܚܕܟܡܐ ܬܚܡܢܝܬ̈ܐ ܦܪ̈ܝܫܐ، ܝܢ متفرقة، ܝܥܢܝ ܚܕܟܡܐ ܠܘܚ̈ܐ ܒܚܒܫܐ ܝܢܐ ܠܚܕܟܡܐ ܣܗܡ̈ܐ ܡܢ ܕܐܝܐ ܣܛܘܪܬܐ، ܠܐܟܐ ܘܬܡܐ، ܚܪܬܐ ܦܝܫ ܠܗ ܐܢܝ ܟܠܗ ܓܘܡܝܐ ܓܘ ܕܗܝ ܣܛܘܪܬܐ ܕܐܬܘܪ̈ܝܐ ܒܒܠܝ̈ܐ، ܘܡܘܪܝܙܐ ܒܚܕ ܦܨܠܐ ܩܕ ܝܗܒܝ ܚܕ ܣܘܟܠܐ ܒܘܫ ܡܛܐ، ܝܢ ܡܡܛܐ ܬܚܡܢܝܬ̈ܐ ܕܐܢܝ ܟܗܢ̈ܐ ܘܕܐܢܝ ܦܝܠܣܘܦ̈ܐ ܕܗܘ ܙܒܢܐ ܩܐ ܥܡܐ. ܗܪ ܗܕܟ، ܡܨܚ ܐܡܪܚ ܐܦܢ ܕܝܗܘܐ ܐܝܐ ܣܛܘܪܬܐ ܕܫܘܡܪ̈ܝܐ ܦܪܝܫܬܐ ܘܓܘ ܡܢܘ̈ܬܐ ܡܫܚܠܦ̈ܐ ܟܬܝܒܬܐ، ܐܝܢܐ ܠܐ ܝܗܘܐ ܫܪܘܝܬܐ، ܝܥܢܝ ܠܐ ܝܗܘܐ بدائية. ܐܝܬ ܗܘܐ ܠܗ ܚܕܐ ܬܚܡܢܬܐ ܓܡܝܪܬܐ، ܐܢ ܦܝܫܐ ܡܘܕܒܩܬܐ ܥܡ ܝܘܠܦܢܐ ܕܙܒܢܢ، ܒܬ ܝܗܒܐ ܚܕ ܣܘܟܠܐ، ܝܥܢܝ ܡܬܗܘܢܢܐ. ܚܕ ܡܢܕܝ ܡܬܩܒܠܢܐ ܝܠܗ، معقول ܝܠܗ، ܩܐ ܒܪܢܫܐ ܕܐܕܝܘܡ ܩܕ ܗܝ ܬܚܡܢܬܐ ܬܪܝܨܬܐ ܗܘܐ. ܩܕܡܝܬܐ ܝܠܗ، ܐܢ ܡܬܚ ܠܗ ܒܣܕܪܐ، ܩܕܡܝܬܐ ܝܠܗ ܕܫܘܪܝܐ ܠܟܣ ܣܘܡܪ̈ܝܐ، ܝܢ ܒܫܘܪܝܐ ܟܣ ܣܘܡܪ̈ܝܐ، ܐܠܗܐ ܝܢ ܡܪܐ ܢܡܘ ܝܚܝܕܝܐ ܝܗܘܐ، ܒܢܘܫܗ ܝܗܘܐ. ܘܗܘ ܦܝܫܐ ܝܗܘܐ ܓܘܫܡܢܐ ܝܢ ܪܡܙܐ ܝܗܘܐ ܕܡܝ̈ܐ ܫܪܘܝܐ، ܕܟܠ ܡܢܕܝ ܦܠܝܛܐ ܝܠܗ ܡܢܗ. ܗܠ ܐܕܝܐ ܬܘܕܝܬ̈ܐ ܕܩܐܡ ܗܡܢܝ ܩܕ ܟܠ ܡܢܕܝ ܚܝܘܬܐ ܫܘܪܝܬܐ ܝܠܗ ܡܢ ܡܝ̈ܐ، ܘܐܦ ܝܘܠܦܢܐ ܒܣܢܕܐ ܝܠܗ ܠܕܐܗܐ ܬܚܡܢܬܐ، ܩܕ ܡܝ̈ܐ ܝܠܗ ܫܘܪܝܐ ܕܚܝܘܬܐ. ܐܝ ܕܬܪܝ، ܗܘ ܐܠܗܐ ܢܡܘ ܡܘܠܕ ܠܗ ܠܚܕ ܒܪܘܢܐ ܕܟܪܐ ܕܝܗܘܐ ܐܢ، ܝܥܢܝ ܐܠܗܐ ܕܫܡܝܐ. ܘܒܬܪ ܗܕܟ ܡܘܠܕ ܠܗ ܝܢ ܒܪܐ ܠܗ ܠܒܪܬܐ ܢܩܒܐ ܕܝܠܗ ܒܫܡܐ ܕܟܝ، ܐܠܗܬܐ ܕܐܪܥܐ. ܝܥܢܝ ܫܡܝܐ ܘܐܪܥܐ ܦܝܫ ܠܗ ܒܪܝܐ ܡܢ ܡܝ̈ܐ ܕܝܗܘܐ ܢܡܘ. ܘܫܡܝܐ ܘܐܪܥܐ ܕܒܝܩܐ ܝܗܘܘ، ܝܥܢܝ ܡܛܝܐ ܝܗܘܘ، ملتصقة ܝܗܘܘ ܒܚܕܕܐ، ܠܐ ܝܗܘܘ ܦܪܝܫܐ ܡܢ ܚܕܕܐ ܒܫܘܪܝܐ. ܒܬܪ ܗܕܟ ܒܡܫܩܠܐ ܬܠܝܬܝܐ، ܐܢ ܕܝܗܘܐ ܕܟܪܐ ܒܓܒܪܐ ܝܠܗ ܠܟܝ ܕܝܗܘܐ ܢܩܒܐ، ܝܥܢܝ ܫܡܝܐ ܘܐܪܥܐ ܗܘܝܐ ܝܠܗ ܚܕ ܡܙܕܘܓܢܘܬܐ ܒܝܠܗ، ܚܕ اختلاط، ܚܕ مزاغة، ܗܘܝܐ ܝܠܗ ܩܐ ܕܝܗ ܚܕ ܒܪܘܢܐ ܒܘܟܪܐ ܕܝܠܗ ܐܢܠܝܠ، ܐܠܗܐ ܕܗܘܐ، ܝܢ ܐܠܗܐ ܕܐܪ. ܗܘ ܒܪܘܢܐ ܗܘܐ ܗܘܝܐ ܝܠܗ ܒܝܠ ܐܪܥܐ ܠܫܡܝܐ، ܒܝܠ ܒܒܐ ܠܝܡܐ. ܐܝܢܐ ܫܘܦܐ ܕܝܗ ܥܝܩܬܐ ܝܗܘܐ، ܚܠܝܨܐ ܝܗܘܐ، ܝܢ ܥܝܩܐ ܝܗܘܐ ܒܝܠ ܒܒܐ ܘܝܡܐ. ܓܘ ܡܫܩܠܐ ܪܒܝܥܝܐ ܐܝܡܢ ܕܝܠܗ ܗܘܝܐ ܐܢܠܝܠ ܚܕ ܥܠܝܡܐ ܙܪܝܙܐ، ܡܪܚܘܩܐ ܝܠܗ ܠܕܐܢܝ ܬܪܝ ܣܛܘܟܣ̈ܐ، ܫܡܝܐ ܘܐܪܥܐ، ܡܢ ܚܕܕܐ، ܗܘܝܐ ܝܠܗ ܫܘܦܐ ܒܘܫ ܪܒܐ، ܒܘܫ ܪܘܝܚܬܐ. ܒܕܐܗܐ ܐܘܪܚܐ، ܒܚܝܠܐ ܕܐܢܠܝܠ ܝܢ ܐܪ، ܦܪܫܐ ܝܠܗ ܫܡܝܐ ܐܢ ܡܢ ܟܝ ܕܝܠܗ ܐܪܥܐ. ܡܫܩܠܐ ܚܡܝܫܝܐ، ܐܝܡܢ ܕܐܢܠܝܠ، ܗܘܐ ܦܪܫܐ ܝܠܗ ܫܡܝܐ ܘܐܪܥܐ، ܒܚܝܐ ܝܗܘܐ ܓܘ ܚܫܟܐ. ܩܐ ܒܘܬ ܗܕܟ ܡܒܪܘܝܐ ܝܠܗ ܠܣܗܪܐ، ܒܪܘܢܐ ܩܕܡܝܐ ܕܝܠܗ ܢܢܐ، ܐܠܗܐ ܕܣܗܪܐ، ܩܕ ܗܘܐ ܢܘܗܪܐ ܓܘ ܫܡܝܐ ܘܐܪܥܐ. ܘܡܫܩܠܐ ܫܬܝܬܝܐ، ܐܠܗܐ ܕܣܗܪܐ ܢܢܐ ܡܘܒܪܐ ܠܗ ܠܐܠܗܐ ܕܫܡܫܐ، ܦܝܫܐ ܝܠܗ ܩܪܝܐ ܓܘ ܣܛܘܪܬܐ ܫܘܡܪܝܬܐ ܒܫܡܐ ܕܐܘܬܘ. ܘܐܘܬܘ ܝܗܘܐ ܒܘܫ ܒܗܪܢܐ ܡܢ ܒܒܐ ܣܗܪܐ. ܝܥܢܝ ܐܝܐ ܝܠܗ ܚܕ ܫܪܪܐ ܝܘܠܦܢܝܐ، ܠܐ ܝܠܗ ܚܕ ܡܢܕܝ ܐܚܟܝ ܣܛܘܪܬܢܝܐ، ܐܦܢ ܦܝܫܐ ܝܠܗ ܕܪܝܐ ܓܘ ܚܕ ܩܠܒܐ ܣܛܘܪܬܢܝܐ ܩܕ ܡܕܒܩ ܗܘܐ ܥܡ ܬܚܡܢܬܐ ܘܗܘܢܐ ܕܥܡܐ ܒܕܗܘ ܙܒܢܐ. ܡܫܩܠܐ ܫܒܝܥܝܐ، ܡܚܫܢܐ ܦܢܐ ܡܓܘܓܢܐ ܩܕ ܚܙܝܬܘܢ ܠܗ ܐܢܐ ܐܚܟܝ ܠܐ ܚܢܓܐ ܫܘܩܐ. ܡܫܩܠܐ ܫܒܝܥܝܐ ܝܠܗ، ܐܡܪܢ ܦܨܠܬܐ ܕܫܡܝܐ ܡܢ ܐܪܥܐ ܘܐܝܬܘܬܐ ܕܒܗܪܐ ܕܣܗܪܐ ܘܫܡܫܐ، ܝܗܒܠܗ ܦܪܣܬ ܒܘܫ ܪܒܬܐ ܩܐ ܚܝܘܬܐ. ܩܐ ܒܘܬ ܗܕܟ ܫܪܘܝܐ ܝܠܗ ܩܐ ܣܛܘܟܣ̈ܐ ܐܚܪ̈ܢܐ ܕܚܝܘܬܐ ܒܐܬܝܐ ܠܐܝܬܘܬܐ، ܐܝܟ ܒܪܢܫܐ ܘܩܝܢܘܬܐ ܘܛܝܪ̈ܐ ܘܚܝܘܬ̈ܐ ܦܝܫܐ ܝܠܗ ܒܪܝܐ، ܣܒܒ ܐܢܐ ܣܛܘܟܣ̈ܐ ܐܣܝ̈ܐ، ܝܥܢܝ عناصر الأساسية ܕܝܠܗ ضروري ܩܐ ܚܝܘܬܐ، ܦܝܫܐ ܝܢܐ ܒܪܝܐ ܩܕܡܝܐ، ܚܪܬܐ ܒܐܬܝܐ ܝܠܗ ܢܫܡܐ ܚܝܐ ܠܐܝܬܘܬܐ، ܩܕ ܡܨܝ ܚܝܝ ܓܘ ܕܗܝ ܟܢܝܘܬܐ. ܐܢ ܐܢܐ ܢܘܩܙ̈ܐ ܕܡܘܕܟܪܝ ܠܢ ܟܠܗ ܫܩܠܚ ܠܗ ܡܢ ܕܐܝܐ ܠܒܝܫܬܐ ܣܛܘܪܬܢܝܬܐ، ܡܢ ܕܐܘܐ غلاف، ܝܢ ܩܪܡܐ ܕܝܗ ܣܛܘܪܬܢܝܐ، mythology، ܒܬ ܚܙܚ ܦܘܫܩܐ ܕܝܗ ܒܠܫܢܐ ܕܝܘܠܦܢܐ ܚܕܬܐ ܒܬ ܗܘܐ، ܩܕ ܫܘܪܝܐ ܠܝܬ ܗܘܐ ܫܘܩܢ ܡܝ̈ܐ. ܐܗܐ ܝܠܗ ܚܕ ܫܪܪܐ ܝܘܠܦܢܝܐ. ܘܟܠ ܡܢܕܝ ܦܠܝܛܐ ܝܠܗ، ܟܠ ܚܝܘܬܐ ܦܠܝܛܬܐ ܝܠܗ ܡܢ ܡܝ̈ܐ. ܐܝ ܕܬܪܝ، ܡܝ̈ܐ ܩܕܡܝ̈ܐ ܐܬܝܐ ܝܢܐ ܠܐܝܬܘܬܐ. ܒܬܪ ܗܕܟ، ܐܢ ܡܝ̈ܐ ܓܪܝܫܐ ܝܢܐ ܝܢ ܒܨܝܪܐ ܝܢܐ، ܐܬܝܬܐ ܝܠܗ ܝܒܫܐ ܝܢ ܒܪܙܐ، ܝܥܢܝ يابسة، ܠܐܝܬܘܬܐ، ܐܝܟ ܚܕ ܛܘܪܐ ܪܡܐ ܝܢ ܐܝܟ ܚܕ ܓܙܪܬܐ ܙܥܘܪܬܐ، ܘܒܬܪ ܗܕܟ ܒܪܘܚܐ ܝܠܗ، ܘܡܢ، ܝܥܢܝ، ܐܝܬܘܬܐ، وجود ܕܗܘܐ ܕܝܠܗ ܚܕ ܣܛܘܟܣܐ ܐܣܝܐ، ܗܘܝܐ ܝܠܗ ܚܝܘܬܐ. ܗܠܒܬ ܓܘ، ܝܥܢܝ، ܦܝܠܣܘܦܝܐ ܝܢ ܝܘܠܦܢܐ ܕܩܕܡܬܐ ܗܠ ܙܒܢܐ ܕܝܘܢܝ̈ܐ، ܐܪܒܥܐ ܣܛܘܟܣ̈ܐ ܝܗܘܘ ܪ̈ܫܝܐ ܝܢ ܐܣܝ̈ܐ، عناصر الأساسية ܕܚܝܘܬܐ ܝܗܘܐ ܡܝ̈ܐ ܘܥܦܪܐ ܝܢ ܐܪܥܐ ܘܗܘܐ ܘܢܘܪܐ. ܐܢܐ ܐܪܒܥܐ ܣܛܘܟܣ̈ܐ ܐܬܐ ܠܗ ܠܐܝܬܘܬܐ، ܐܝ ܩܕܡܝܬܐ ܝܠܗ ܡܝ̈ܐ ܡܘܕܟܪܢ، ܝܥܢܝ ܡܝ̈ܐ ܫܪܘܝܐ. ܐܝ ܕܬܪܝ ܐܪܥܐ، ܐܡܝܪܢ ܝܗܘܐ ܟܝ، ܟܣ ܣܛܘܪܬܐ ܫܘܡܪܝܬܐ، ܘܗܘܐ ܐܢܠܝܠ، ܘܢܘܪܐ ܝܠܗ ܫܡܫܐ ܘܣܗܪܐ، ܗܠܒܬ ܒܗܪܐ ܝܠܗ ܘܢܘܪܐ ܝܠܗ. ܝܥܢܝ ܝܘܠܦܢܐܝܬ ܫܡܫܐ ܝܠܗ ܢܘܪܐ، ܝܠܗ ܗܘܐ، ܝܢ غاز ܝܠܗ ܒܚܝܕܐ، ܝܗܒܐ ܝܠܗ ܢܘܪܐ، ܝܗܒܐ ܝܠܗ طاقة، ܚܝܠܐ. ܡܢ ܕܐܢܐ ܐܪܒܥܐ ܐܣܛܘܟܣ̈ܐ ܫܪܘܐ ܠܗ ܚܝܘܬܐ. ܘܗܠܒܬ ܣܗܪܐ ܝܠܗ ܚܕ ܦܠܛܐ، ܒܐܡܪܐ ܝܠܗ ܒܪܐ ܠܗ ܡܢ ܐܪ، ܡܢ ܗܘܐ، ܝܘܠܦܢܐܝܬ ܝܠܗ ܚܕܟܡܐ غازات ܥܒܕܐ ܠܗ تكاثف ܘܒܪܐ ܠܗ ܣܗܪܐ ܡܢܗ ܐܦ ܫܡܫܐ ܗܪ ܗܕܟ. ܘܦܪܫܬܐ ܕܫܡܫܐ ܘܐܪܥܐ، ܐܝܓܗ ܕܝܠܗ ܫܡܫܐ ܡܚܝܐ ܠܐܪܥܐ، ܝܗܒܐ ܠܗ ܦܪܣܬ ܩܐ ܚܝܘܬܐ. ܗܠܒܬ ܝܘܠܦܢܐܝܬ، ܝܥܢܝ ܐܢ ܠܐ ܗܘܝ ܫܡܫܐ ܚܝܘܬܐ ܠܕܐܝܐ ܐܪܥܐ ܠܐ ܓܘܓܐ، ܐܢ ܠܐ ܗܘܝ ܡܝ̈ܐ ܗܪ ܗܕܟ. ܝܥܢܝ ܐܢܐ ܐܣܛܘܟܣ̈ܐ ܩܕܡܝ̈ܐ ܐܬܝܐ ܝܢܐ ܠܐܝܬܘܬܐ ܩܕ ܗܘܐ أرضية، ܡܨܚ ܐܡܪܚ ܩܕ ܒܫܘܝܐ ܣܢܝ ܩܐ ܕܝܘܟܘܢ، ܗܘܐ ܚܕ أرضية، ܚܕܟܡܐ عناصر أساسية ܩܕ ܗܘܐ ܚܝܘܬܐ ܕܢܫܡܐ ܚܝܐ، ܝܢ ܗܘܐ ܒܪܢܫܐ، ܝܢ ܚܝܘܬ̈ܐ، ܝܢ ܛܝܪ̈ܐ، ܝܢ ܫܪܟܐ ܕܢܫܡܐ ܕܐܝܬܢ ܦܬ ܐܪܥܐ. ܐܝܐ ܝܗܘܐ ܣܛܘܪܬܐ ܫܘܡܪܝܬܐ، ܝܥܢܝ ܬܚܡܢܝܬ̈ܐ ܕܫܘܡܪ̈ܝܐ، ܒܬܪ ܗܕܟ ܐܗܐ ܣܛܘܪܬܐ ܐܝܟ ܕܡܘܕܟܪܝ ܝܥܢܝ ܒܟܪܝܘܬܐ، ܐܬܘܪ̈ܝܐ ܒܒܠܝ̈ܐ ܫܩܝܠܐ ܠܗ ܡܢ ܫܘܡܪ̈ܝܐ، ܐܝܢܐ ܥܒܕ ܠܗ ܚܕ ܡܛܘܪܢܘܬܐ، ܚܕ ܓܡܝܪܘܬܐ ܐܠܗ، ܘܚܕ ܡܪܝܙܬܐ ܘܡܛܟܣܬܐ ܒܘܫ ܠܚܘܡܬܐ ܘܒܘܫ ܡܬܗܘܢܢܬܐ. ܩܕܡܝܐ ܐܟܕܝܐ ܝܗܘܐ ܫܡܝܐ ܫܒܒܐ ܕܫܘܡܪ̈ܝܐ، ܚܝܐ ܝܗܘܐ ܡܚܕܕܐ ܚܕ ܙܒܢܐ ܝܪܝܟܐ ܓܘ ܬܝܡܢܐ، جنوب ܕܐܬܪܐ ܕܒܝܬ ܢܗܪܝܢ. ܡܢ ܒܬܪ ܗܕܟ ܫܘܠܛܢܐ ܣܝܣܝܐ ܝܢ ܦܘܠܝܛܝܩܝܐ ܦܝܫ ܠܗ ܫܩܝܠܐ ܡܢ ܫܘܡܪ̈ܝܐ ܒܐܝܕܐ ܕܐܟܕܝܐ، ܩܐ ܒܘܬ ܗܕܟ ܟܠܗ ܡܪܕܘܬܐ ܦܝܫ ܠܗ ܡܫܘܢܐ ܠܗ ܡܢ ܫܘܡܪ̈ܝܐ ܠܐܟܕܝܐ، ܐܘܦ ܠܫܢܐ ܦܝܫ ܠܗ ܫܘܚܠܦܐ ܡܢ ܫܘܡܪܝܐ ܠܐܟܕܝܐ. ܐܟܕܝܐ ܫܩܝܠ ܠܗ ܫܘܦܐ ܘܗܘܐ ܠܗ ܝܪܘܬܐ ܕܟܠܗ ܡܪܕܘܬܐ، ܠܐ ܐܚܟܝ ܕܠܫܢܐ ܫܘܡܪܝܐ، ܐܝܢܐ ܕܟܠܗ ܡܪܕܘܬܐ ܘܐܢ ܬܚܡܢܝܬ̈ܐ ܘܐܢ ܪܢܝܐ ܕܐܝܬ ܗܘܐ ܠܗܘܢ ܫܘܡܪ̈ܝܐ. ܐܗܐ ܡܪܕܘܬܐ ܕܐܟܕܝܐ ܘܐܬܘܪ̈ܝܐ ܒܒܠܝ̈ܐ ܡܛܐ ܠܗ ܠܪܡܘܬܐ، ܪܡܬܐ ܝܥܢܝ القمة ܕܝܗ، ܒܙܒܢܐ ܕܡܠܟܐ ܒܒܠܝܐ ܚܡܘܪܒܝ، ܕܝܠܗ ܗܘܝܐ ܡܠܟܐ ܡܢ 1792 ܗܠ 1750 ܡܢ ܩܕܡ ܡܘܠܕܐ ܕܡܪܢ. ܡܢ ܒܬܪ ܗܕܟ ܗܠܒܬ ܬܠܬ ܫܫܠܝܬ̈ܐ ܝܠܗ، ܝܥܢܝ ܐܟܕܝܐ ܘܒܒܠܝܐ ܘܐܬܘܪܝܐ، ܐܢܝ ܕܒܫܩܠܐ ܝܢܐ ܫܘܠܛܢܐ ܣܝܣܝܐ ܓܘ ܐܬܪܐ ܕܒܝܬ ܢܗܪܝܢ ܘܦܪܣܐ ܝܠܗ ܠܡܪܕܘܬܐ ܠܐܬܪ̈ܘܬܐ ܕܫܒܒ̈ܐ، ܘܡܨܚ ܐܡܪܚ ܠܟܠܗ، ܝܥܢܝ ܬܒܝܠ ܥܬܝܩܬܐ. ܪܢܝܐ ܝܢ ܬܚܡܢܝܬ̈ܐ، أفكار ܕܐܬܘܪ̈ܝܐ ܘܒܒܠܝ̈ܐ ܠܦܘܬ ܒܪܝܬܐ ܝܗܘܐ ܚܒܝܫܐ ܓܘ ܕܐܗܐ ܣܛܘܪܬܐ ܕܦܝܫܐ ܝܠܗ ܩܪܝܬܐ ܐܝܢܘܡܐ ܐܝܠܝܫ. ܘܐܗܐ ܣܛܘܪܬܐ ܕܐܝܢܘܡܐ ܐܝܠܝܫ ܦܝܫܐ ܝܠܗ ܚܫܝܒܬܐ ܓܘܢܐܝܬ ܥܡ ܗܘܡܣܐ ܕܓܠܓܡܫ ܚܕ ܡܢ ܕܐܢ، ܝܥܢܝ ܦܘܠܚܢ̈ܐ ܣܦܪ̈ܝܐ، عمل أدبي، نتاج أدبي، ܒܘܫ ܥܠܝܐ، ܒܘܫ ܫܦܝܪܐ ܓܘ ܟܠܗ ܡܕܢܚܐ. ܗܠܒܬ ܦܝܫܬܐ ܝܠܗ ܟܬܝܒܬܐ، ܝܥܢܝ ܓܘ ܐܠܦܘܬܐ ܬܪܝܢܝܬܐ، 2000 ܫܢ̈ܐ ܝܢ ܒܘܫ ܙܘܕܐ ܡܢ ܩܕܡ ܡܘܠܕܐ ܕܡܪܢ، ܦܝܫܬܐ ܝܠܗ ܟܬܝܒܬܐ ܒܦܨܠܐ ܫܘܠܡܝܐ ܕܝܗ، ܣܒܒ ܩܕܡ ܥܕܢܐ ܦܝܫܬܐ ܝܗܘܐ ܚܝܛܘܬܐ ܥܡܡܝܬܐ، ܣܘܦܝܬܐ ܡܢ ܝܘܒܠܐ ܩܐ ܝܘܒܠܐ ܣܦܘܬܢܐܝܬ. ܘܫܒܘܩ ܡܢ، ܝܥܢܝ ܕܐܝܐ ܡܫܘܚܬܐ ܫܦܝܪܬܐ ܕܗܘ ܣܩܠܐ ܠܫܢܝܐ ܘܣܦܪܝܐ ܕܐܝܬ ܓܘܗ، ܒܚܒܫܐ ܝܠܗ ܠܗܝܡܢܘܬܐ ܘܬܘܕܝܬܐ ܕܐܬܘܪ̈ܝܐ ܘܒܒܠܝ̈ܐ ܓܘܢܐܝܬ، ܘܕܐܟܝ ܝܗܘܐ ܨܠܡܢܬܐ ܠܒܪܝܬܐ ܕܐܠܗ̈ܐ ܘܡܘܕܝ ܝܗܘܐ ܓܪܐ ܕܐܢ ܐܠܗ̈ܐ ܓܘ ܚܝܘܬܐ ܕܒܪܢܫܐ ܘܡܘܕܝ ܝܗܘܐ ܐܣܘܪܐ ܒܚܝܘܬܐ ܝܘܡܝܬܐ ܕܒܪܢܫܐ ܢܗܪܝܢܝܐ. ܐܗܐ ܣܛܘܪܬܐ ܕܐܝܢܘܡܐ ܐܝܠܝܫ ܦܝܫܠܗ ܡܘܫܟܚܬܐ ܕܐܢ ܕܪ̈ܐ ܐܚܪ̈ܝܐ، ܟܬܝܒܬܐ ܝܢ ܩܪܝܬܐ ܠܫܒܥܐ ܠܘܚ̈ܐ، ܐܝܡܢ ܕܦܝܫܠܗ ܡܘܫܟܚܬܐ، ܒܘܫ ܓܡܝܪܬܐ ܘܐܝ ܐܣܚܬܐ ܒܘܫ ܓܡܝܪܬܐ، ܦܝܫܬܐ ܝܠܗ ܡܘܫܟܚܬܐ ܓܘ ܩܨܪܐ ܕܡܠܟܐ ܐܫܘܪܒܢܝܦܠ ܝܢ ܒܝܬ ܐܪܟܐ ܕܐܫܘܪܒܢܝܦܠ، ܕܝܠܗ ܒܚܒܫܐ ܠܐܡܝ̈ܐ ܕܠܘܚ̈ܐ ܡܢ ܣܦܪܝܘܬܐ ܘܡܪܕܘܬܐ ܕܐܬܪܐ ܕܒܝܬ ܢܗܪܝܢ. ܫܡܐ ܕܐܗܐ ܣܛܘܪܬܐ ܦܝܫܐ ܝܠܗ ܫܩܝܠܐ ܡܢ ܚܒܪ̈ܢܐ ܩܕܡܝ̈ܐ، ܐܝܟ ܕܝܗܘܐ ܥܝܕܐ ܕܥܡܐ ܓܘ ܒܝܬ ܢܗܪܝܢ، ܐܝܡܢ ܕܥܒܕܝ ܗܘܘ ܚܕ ܦܘܠܚܢܐ ܣܦܪܝܐ، ܡܬܝ ܗܘܘ ܠܗ ܒܫܡܐ ܕܐܢ ܚܒܪ̈ܢܐ ܩܕܡܝ̈ܐ. ܒܚܫܒܢ ܐܢ ܠܐ ܝܘܢ ܒܚܠܛܐ ܐܗܐ ܐܘܪܚܐ ܗܠ ܐܕܝܐ ܦܝܫܬܐ ܝܠܗ ܡܘܦܠܚܬܐ ܐܦ ܓܘ ܥܕܬܐ، ܐܡܪܝ ܠܗ، ܝܥܢܝ ܚܕܐ ܨܠܘܬܐ ܐܡܪܝ، ܨܠܘܬܐ ܕܐܒܘܢ ܕܫܡܝܐ، ܐܢ ܩܘܡ ܫܦܝܪ، ܕܐܢܝ ܬܪܝ ܬܠܬܐ ܚܒܪ̈ܢܐ ܩܕܡܝ̈ܐ، ܩܕ ܝܕܥ ܥܡܐ ܒܘܬ ܡܘܕܝ ܝܠܗ ܗܡܙܘܡܐ. ܠܐ ܐܡܪܝ ܠܗ ܟܠܗ ܓܪܓܐ ܩܕܡܝܐ ܝܢ ܟܠܗ ܦܣܘܩܐ ܩܕܡܝܐ، ܐܡܪܝ ܐܢܝ ܬܪܝ ܬܠܬܐ ܚܒܪ̈ܢܐ ܩܕܡܝ̈ܐ، ܐܝܟ ܫܡܐ ܕܗܘ ܦܘܠܚܢܐ ܣܦܪܝܐ. ܘܐܝܢܘܡܐ ܝܠܗ ܒܠܫܢܐ ܐܬܘܪܝܐ ܥܬܝܩܐ ܝܢ ܒܒܠܝܐ ܝܢ ܐܟܕܝܐ، ܣܘܟܠܐ ܕܝܗ ܝܠܗ ܐܝܡܢ ܕܥܠܠ. ܐܝܡܢ ܕܥܠܠ ܠܝܬ ܗܘܐ ܫܡܝܐ ܘܠܝܬ ܗܘܐ ܐܪܥܐ ܒܚܕ ܫܡܐ ܩܪܝܬܐ، ܗܕܟܐ ܝܠܗ ܫܘܪܝܐ ܕܝܗ. ܐܙܚ. ܐܝܐ ܝܠܗ ܨܘܪܬܐ ܕܐܢܝ ܫܒܥܐ ܠܘܚ̈ܐ ܕܝܢܐ ܦܝܫܐ ܡܘܫܟܚܐ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ. ܟܠ ܠܘܚܐ ܒܚܒܫܐ ܝܠܗ ܚܕ ܣܗܡܐ ܡܢ ܕܐܝܐ ܣܛܪܬܐ. ܫܒܥܐ ܠܘܚ̈ܐ ܝܠܗ، ܪܒܐ ܓܗ̈ܐ ܩܪܝ ܠܗ ܣܛܪܬܐ ܕܫܒܥܐ ܠܘܚ̈ܐ. ܐܦ ܒܫܡܐ ܕܡܢܝܢܐ ܕܠܘܚ̈ܐ ܕܝܗ ܦܝܫܬܐ ܝܠܗ ܝܕܝܥܬܐ، ܣܛܪܬܐ ܕܫܒܥܐ ܠܘܚ̈ܐ، ܝܢ ܒܘܫ ܡܫܡܗܬܐ ܝܠܗ، ܒܘܫ ܦܝܫܬܐ ܝܠܗ ܝܕܝܥܬܐ ܒܫܡܐ ܕܚܒܪ̈ܢܐ ܩܕܡܝ̈ܐ ܐܝܟ ܕܐܡܝܪܢ، ܐܝܢܘܡܐ ܐܝܠܝܫ، ܝܥܢܝ ܐܝܡܢ ܕܥܠܠ. ܓܘܪܓ ܣܡܝܬ ܝܠܗ ܚܕ ܒܨܘܝܐ ܕܡܨܐ ܠܗ ܩܐ ܓܗܐ ܩܕܡܝܬܐ ܩܪܐ ܠܗ ܐܢܐ ܨܚܚ̈ܐ ܕܦܝܫܐ ܝܗܘܘ ܟܬܝܒܐ ܒܣܛܪܬܐ ܕܨܨ̈ܐ. خط المسماري ܘܦܝܫܬܐ ܟܬܝܒܬܐ، ܐܢܐ ܠܘܚ̈ܐ ܐܝܡܢ ܕܦܝܫ ܠܗ ܡܘܫܟܚܐ، ܢܘܒܠܝ ܠܗܘܢ ܐܢܐ ܒܨܘܝ̈ܐ، ܝܢ منقبين ܕآثار، ܩܡ ܢܒܠܝ ܠܗ ܠܐܬܪ̈ܘܬܐ ܕܡܥܪܒܐ، ܬܡܐ ܥܒܕ ܠܗ ܒܘܨܝܐ ܘܕܪܫܐ ܐܠܗ. ܓܘܪܓ ܣܡܝܬ ܗܘܐ ܠܗ ܡܢܬܝܢܐ ܡܨܐ ܠܗ ܩܪܐ ܠܕܐܢܐ ܠܘܚ̈ܐ، ܬܪܓܡ ܠܗ ܠܠܫܢܐ ܐܢܓܠܣܢܝܐ، ܡܢ ܒܬܪ ܗܕܟ ܦܝܫ ܠܗ ܬܘܪܓܡܐ ܠܚܕ ܡܢܝܢܐ ܪܒܐ ܓܘܪܐ ܕܠܫܢܐ ܕܡܥܪܒܐ. ܘܗܠܒܬ ܐܦ ܐܚܢܝ ܓܘܪܒ ܠܢ ܐܝܟ ܡܨܝܬܢ ܬܪܓܡܚ ܠܗ ܐܢܐ ܨܚܚ̈ܐ ܠܠܫܢܐ ܕܝܢ، ܠܫܢܐ ܐܬܘܪܝܐ ܕܪܝܐ، ܩܕ ܒܘܫ ܗܘܝ ܩܘܪܒܐ ܠܪܘܚܐ ܕܒܪܢܫܐ ܐܬܘܪܝܐ ܐܝܡܢ ܕܩܪܐ ܠܗ ܪܓܫ ܩܕ ܐܢܐ ܕܝܢ ܝܠܗ. ܠܘܚܐ ܩܕܡܝܐ، ܒܫܩܠܢ ܠܗ ܟܠ ܠܘܚܐ ܒܟܪܝܘܬܐ، ܗܠܒܬ ܠܐ ܝܬܒܚ ܠܐܟܐ، ܝܥܢܝ ܪܒܐ ܝܪܝܟܬܐ ܝܠܗ، ܒܚܒܫܐ ܝܠܗ ܙܘܕܐ ܠ1500 ܣܪܛܐ، ܝܢ 1100 ܒܐܩܠܬܐ ܣܪܛܐ ܟܬܝܒܐ ܒܠܫܢܐ، ܒܣܪܛܐ ܕܨܨ̈ܐ. ܐܝܬܢ ܡܢܗ ܐܫܬܝ ܐܨܚܝ̈ܬܐ ܡܘܫܟܚܐ ܝܢܐ، ܐܫܬܝ ܐܨܚܝ̈ܬܐ ܦܪ̈ܝܫܐ، ܓܘ ܫܘܦܢ̈ܐ ܦܪ̈ܝܫܐ ܓܘ ܐܬܪܐ ܕܒܝܬ ܢܗܪܝܢ. ܚܕܟܡܐ ܡܢܗ ܠܐ ܝܢܐ ܓܡܝܪܐ، ܐܝܢܐ ܐܝ ܒܘܫ ܓܡܝܪܬܐ ܐܝܟ ܕܡܘܕܟܪܢ ܝܗܘܐ ܐܝܐ ܐܨܚܬܐ ܕܦܝܫ ܠܗ ܡܘܫܟܚܬܐ ܒܫܒܥܐ ܠܘܚ̈ܐ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ، ܕܝܗܘܐ ܡܠܟܐ ܐܬܘܪܝܐ ܡܢ ܫܢܬܐ 673 ܗܠ 668 ܡܢ ܩܕܡ ܡܘܠܕܐ ܕܡܪܢ. ܐܗܐ ܠܘܚܐ ܦܝܫܬܐ ܝܠܗ ܟܬܝܒܬܐ ܠܫܒܥܐ، ܐܗܐ ܣܛܪܬܐ ܦܝܫܬܐ ܝܠܗ ܟܬܝܒܬܐ ܝܢ ܡܫܘܚܬܐ ܣܦܪܝܬܐ ܦܝܫܬܐ ܝܠܗ ܟܬܝܒܬܐ ܠܫܒܥܐ ܠܘܚ̈ܐ، ܟܠ ܚܕ ܡܢܗ ܒܚܒܫܐ ܝܠܗ 150 ܣܪܛܐ. ܡܢܝܢܐ ܟܠܢܝܐ ܡܛܐ ܠܗ ܠ1100 ܣܪܛܐ. ܠܘܚܐ ܩܕܡܝܐ ܗܡܙܘܡܐ ܝܠܗ ܒܘܬ ܫܘܪܝܐ، ܕܐܟܝ ܝܠܗ ܫܪܘܝܐ، ܝܢ ܫܘܪܝܐ ܕܒܪܝܬܐ ܕܐܠܗܐ ܩܕܡܝܐ، ܘܒܬܪ ܗܕܟ ܗܘ ܐܠܗܐ ܒܪܝܐ ܝܠܗ ܐܠܗ̈ܐ ܒܘܫ ܙܥܘܪ̈ܐ ܡܢܗ، ܝܘܒܠܐ ܒܬܪ ܝܘܒܠܐ. ܐܢ ܐܠܗ̈ܐ ܙܥܘܪ̈ܐ، ܐܠܗܘܢ̈ܐ ܙܥܘܪ̈ܐ، ܡܣܩܘܕܐ ܝܢܐ ܩܐ ܕܐܢ ܐܠܗ̈ܐ ܩܕܡܝ̈ܐ، ܩܐ ܕܗܘ ܝܘܒܠܐ ܩܕܡܝܐ، ܕܝܗܘܐ ܝܠܝܦܐ ܠܫܠܝܘܬܐ، ܠܐ ܒܥܝ ܗܘܐ ܫܘܚܠܦܐ، ܠܐ ܒܥܝ ܗܘܐ ܗܘܐ ܛܘܪܢܘܬܐ ܓܘ ܕܗܝ ܐܝܟܢܝܘܬܐ ܕܝܗܘܐ ܚܝܐ ܓܘܗ. ܩܐ ܒܘܬ ܗܕܟ ܗܘܐ ܝܠܗ ܚܕ ܟܘܬܫܐ ܒܝܠ ܕܐܢܐ ܬܪܝ ܝܘܒܠ̈ܐ. ܗܠܒܬ ܐܝܐ ܝܠܗ ܡܐܟ ܕܐܡܪܝ سنة الحياة، ܝܢ ܪܝܙܐ ܕܚܝܘܬܐ، ܩܕ ܗܡܫܐ ܐܝܬ ܟܘܬܫܐ ܒܝܠ ܝܘܒܠ̈ܐ ܩܕ ܗܘܝ ܡܛܘܪܢܘܬܐ. ܝܢ ܬܪܝ ܝܘܒܠ̈ܐ، ܟܠ ܚܕ ܐܝܬ ܠܗ ܚܕܐ ܬܚܡܢܬܐ، ܐܢܐ ܬܪܝ ܬܚܡܢܝܬ̈ܐ ܒܗܘܝ ܟܘܬܫܐ ܒܝܠܗ، ܦܠܛܐ ܬܚܡܢܬܐ ܚܕܬܐ، ܗܝ ܬܚܡܢܬܐ ܒܗܘܝܐ ܒܘܫ، ܝܥܢܝ ܠܚܝܡܬܐ ܡܢ ܕܗܘ ܙܒܢܐ، ܡܢ ܕܐܢܝ ܬܚܡܢܝܬ̈ܐ ܥܬܝܩ̈ܐ. ܗܘ ܩܕܡܝܐ ܝܗܘܐ ܐܦܣܘ، ܕܝܠܗ ܪܡܙܐ ܕܡܝ̈ܐ، ܡܝ̈ܐ ܫܪܘܝܐ، ܘܐܝܐ، ܝܥܢܝ ܐܝܐ ܘܐܦܣܘ ܝܬܝܒܐ ܝܢܐ ܓܘ ܐܝܟ ܪܡܙܐ ܕܡܝ̈ܐ، ܘܗܪ ܗܕܟ ܬܝܡܬ ܝܗܘܐ ܪܡܙܐ ܕܡܝ̈ܐ ܡܠܚܢ̈ܐ، ܡܝ̈ܐ ܕܝܡܬ̈ܐ، ܘܐܦܣܘ ܝܗܘܐ ܡܝ̈ܐ ܕܢܗܪ̈ܘܬܐ. ܗܘܐ ܠܗ ܚܕ ܟܘܬܫܐ ܒܝܠ ܕܐܢܐ ܬܪܝ ܝܘܒܠ̈ܐ. ܐܝܢܐ ܩܕܡ ܕܐܙܠܢ ܠܕܐܢܐ ܝܘܒܠ̈ܐ ܕܐܠܗܘܢ̈ܐ ܒܥܝܢ ܡܚܙܢ ܠܘܟܘܢ ܠܐܟܐ ܘܚܙܝܐ ܐܝܢܘܡܐ ܐܝܠܝܫ ܫܘܪܝܐ ܕܝܗ ܕܐܟܝ ܝܗܘܐ ܒܠܫܢܐ ܐܟܕܝܐ ܘܦܘܫܩܐ ܕܝܗ ܡܘܕܝ ܝܠܗ. ܐܝܢܘܡܐ ܐܠܝܫ ܠܐ ܢܒܘ ܫܡܡܘ ܫܦܠܫ ܐܡܬܘܡ ܫܘܡܐ ܠܐ ܙܟܪܬ. ܒܚܫܒܢ ܪܒܝ ܥܒܕܝܫܘܥ ܒܘܫ ܡܨܐ ܦܪܡܐ ܠܗ ܡܢܝ ܐܝܐ. ܦܘܫܩܐ ܕܝܗ، ܝܥܢܝ، ܠܐ ܐܬܘܬܐܝܬ ܡܨܢ ܐܡܪܢ، ܐܝܡܢ ܕܠܥܠ ܫܡܝܐ ܠܐ ܝܗܘܐ ܡܫܘܡܗܬܐ، ܘܒܫܦܠܐ، ܝܥܢܝ ܐܠܬܚ، ܐܦ ܐܪܥܐ ܒܫܡܐ ܠܐ ܕܟܪܬܐ. ܝܥܢܝ ܓܘ ܦܝܠܣܘܦܝܐ ܕܥܡܐ ܢܗܪܝܢܝܐ ܥܬܝܩܐ ܐܬܘܪܝܐ ܒܒܠܝܐ، ܚܕ ܡܢܕܝ ܐܝܡܢ ܕܐܬܐ ܗܘܐ ܠܐܝܬܘܬܐ، ܘܠܝܬܐ ܝܗܘܐ ܕܦܐܫ ܗܘܐ ܩܪܝܐ ܒܚܕ ܫܡܐ. ܐܢ ܠܐ ܗܘܐ ܠܗ ܫܡܐ ܠܝܬ ܗܘܐ ܠܗ ܐܝܬܘܬܐ. ܝܥܢܝ ܡܫܡܗܬܐ ܕܚܕ ܡܢܕܝ ܝܗܘܐ ܪܡܙܐ ܕܐܝܬܘܬܐ، ܝܢ ܣܗܕܘܬܐ، ܝܢ ܬܚܘܝܬܐ ܕܐܬܝܬܐ ܕܗܘ ܡܢܕܝ ܠܐܝܬܘܬܐ. ܒܪܝܬܐ ܕܚܕ ܡܢܕܝ ܝܠܗ ܥܡ ܝܗܒܠܬܐ ܕܫܡܐ ܩܐ ܕܝܗ، ܠܐ ܗܘܐ ܠܗ ܫܡܐ ܠܝܬ ܠܗ ܐܝܬܘܬܐ. ܩܐ ܒܘܬ ܗܕܟ ܒܐܡܪܐ ܝܠܗ، ܠܐܠܬܚ ܐܪܥܐ ܠܐ ܝܗܘܐ ܕܟܪܬܐ ܒܚܕ ܫܡܐ، ܝܥܢܝ ܠܝܬ ܗܘܐ ܠܗ ܐܝܬܘܬܐ. ܐܗܐ ܝܠܗ ܨܘܪܬܐ ܕܠܘܚܐ ܩܕܡܝܬܐ، ܟܬܝܒܬܐ ܒܐܬܘܬ̈ܐ ܠܬܝܢܝ̈ܐ، ܐܝܢܐ ܒܠܫܢܐ ܐܟܕܝܐ ܝܠܗ، ܐܝܟ ܕܩܪܝܐ ܠܢ ܩܐ ܕܝܘܟܘܢ ܣܪܛܐ ܩܕܡܝܐ ܡܢܗ، ܟܬܝܒܐ ܝܠܗ ܠܐܟܐ، ܠܐ ܝܕܥܝ ܐܘܐ مؤشر ܕܝ ܡܒܝܢ ܬܡܐ؟ ܠܐ، ܠܐ. ܠܐ، ܠܐ. ܠܚܕ ܓܒܐ ܟܬܝܒܬܐ ܝܠܗ ܒܐܬܘܬ̈ܐ ܠܬܝܢܝ̈ܐ، ܐܝܢܐ ܒܩܠܐ ܐܟܕܝܐ. ܠܓܒܐ ܐܚܪܢܐ ܡܚܙܘܝܐ ܝܠܗ ܟܬܝܒܬܐ ܐܨܠܝܬܐ ܣܪܛܐ ܕܨܨ̈ܐ، ܕܐܟܝ ܝܗܘܐ ܠܘܚܐ ܩܕܡܝܬܐ. ܐܢܐ ܝܘܒܠܐ ܕܐܠܗ̈ܐ ܕܡܘܕܟܪܝ ܠܢ ܐܝܟ ܬܚܡܢܬܐ ܕܡܝܬܘܠܘܓܝܐ ܝܢ ܣܛܘܪܬܐ ܕܐܬܘܪ̈ܝܐ ܒܒܠܝ̈ܐ. ܩܕܡܝܬܐ ܐܝܬ ܗܘܐ ܐܦܣܘ، ܡܘܬܒܐ ܝܢܐ ܒܪܩܘܒܠ ܬܝܡܬ، ܬܪܝ ܦܨܠ̈ܐ ܕܡܝ̈ܐ ܝܢܐ، ܡܝ̈ܐ ܨܦܝ̈ܐ ܕܚܠܝ̈ܐ ܘܡܝ̈ܐ ܡܠܘܚ̈ܐ، ܘܡܘܡܘ ܝܠܗ ܡܥܕܪܢܐ ܕܐܦܣܘ، ܝܢ ܫܠܝܚܐ ܕܝܗ، رسول، ܝܢ وزير ܕܝܗ ܡܨܚ ܐܡܪܚ. ܒܬܪ ܗܕܟ ܐܬܝܐ ܝܠܗ ܝܘܒܠܐ ܬܪܝܢܐ، ܝܠܗ ܠܚܡܘ ܘܠܚܡܘ، ܐܢܝ ܒܪܝܐ ܝܢܐ ܚܕ ܝܘܒܠܐ ܐܚܪܢܐ ܕܝܠܗ ܐܢܫܪ ܘܟܝܫܪ. ܒܬܪ ܗܕܟ ܐܬܝܐ ܝܠܗ ܐܢܘ ܘܒܪܬ ܙܘܓܗ ܐܢܬܘܡ. ܐܢܬܘܡ ܠܐ ܝܠܗ ܦܝܫܬܐ ܕܟܝܪܬܐ ܓܘ ܣܛܘܪܬܐ، ܐܝܢܐ ܦܝܫܬܐ ܝܠܗ ܝܕܝܥܬܐ ܡܢ ܡܒܘܥ̈ܐ ܐܚܪ̈ܢܐ. ܡܢ ܒܬܪ ܡܢܗ ܒܐܬܝܐ ܝܠܗ ܐܝܐ ܘܕܡܟܝܢܐ. ܐܝܐ ܝܠܗ ܡܘܕܟܪܐ ܒܪܒܐ ܫܡܢ̈ܐ، ܚܕ ܡܢܗ ܝܠܗ ܐܢܟܝ ܘܐܚܪܢܐ ܢܘܕܝܡܘܬ، ܘܕܡܟܝܢܐ ܝܠܗ ܒܪܬ ܙܘܓܗ ܕܐܝܐ. ܒܬܪ ܗܕܟ ܒܐܬܝܐ ܝܠܗ ܡܛܝܐ ܠܪܡܘܬܐ ܝܢ ܫܘܝܐ ܒܘܫ ܥܠܝܐ، ܝܠܗ ܡܪܕܘܟ ܓܘ ܒܒܠ، ܝܢ ܐܫܘܪ ܠܟܣ ܐܬܘܪ̈ܝܐ. ܐܢܐ ܬܪܝ ܦܝܫܐ ܝܢܐ ܡܘܪܡܐ ܠܚܕ ܕܪܓܐ ܪܒܐ ܥܠܝܐ، ܠܐ ܐܚܟܝ ܕܪܓܐ ܕܐܠܗܘܬܐ، ܐܝܢܐ ܐܠܗܐ ܕܐܠܗ̈ܐ، ܡܪܐ ܕܡܪ̈ܘܬܐ. ܐܝܐ ܝܗܘܐ ܚܕܐ ܬܚܡܢܬܐ ܕܩܪܒܘܢܐ ܝܗܘܐ ܠܗܝܡܢܘܬܐ ܒܚܕ ܐܠܗܐ. ܝܥܢܝ ܐܝܬ ܗܘܐ ܠܗ ܣܓܝܐܘܬܐ، تعدد الآلهة، ܒܬܪ ܗܕܟ ܫܪܘܝܐ ܝܠܗ ܬܚܡܘܢܐ ܩܕ ܟܠܗ ܚܘܫܝ ܠܗ ܚܘ ܚܕ ܐܠܗܐ ܗܘ ܡܕܒܪܢܐ ܕܟܠܗ. ܐܝܐ ܝܗܘܐ ܦܣܘܥܬܐ ܩܕܡܝܬܐ ܠܬܚܡܢܬܐ ܕܚܕ ܐܠܗܐ ܒܪܝܢܐ. ܐܢܐ ܝܢܐ ܚܕܟܡܐ ܣܪ̈ܛܐ ܡܢ ܠܘܚܐ ܩܕܡܝܐ، ܦܚܠܬܐ، ܠܘܚܐ ܬܪܝܢܐ. ܠܘܚܐ ܬܪܝܢܐ ܝܠܗ ܡܟܡܘܠܐ ܝܠܗ ܕܗܘ ܟܘܬܫܐ ܕܝܠܗ ܗܘܝܐ ܒܝܠ ܐܦܣܘ ܘܬܝܡܬ. ܐܦܣܘ ܦܝܫܐ ܝܠܗ ܩܛܝܠܐ ܓܘ ܠܘܚܐ ܩܕܡܝܐ. ܠܘܚܐ ܬܪܝ ܐܢܐ ܐܠܗ̈ܐ ܥܒܕܐ ܝܠܗ انتقام، ܢܩܡܬܐ ܡܢ ܬܝܡܬ، ܩܕ ܐܦ ܗܝ ܝܗܘܐ ܒܪܬ ܙܘܓܐ ܕܐܦܣܘ، ܚܫܝܒܬܐ ܐܝܟ ܢܩܒܐ ܘܐܦܣܘ ܐܝܟ ܕܟܪܐ. ܦܪܩܐ ܝܢܐ، ܝܥܢܝ ܐܢܐ ܐܠܗ̈ܐ ܝܘܒܠܐ ܬܪܝܢܐ ܘܬܠܝܬܝܐ ܦܪܩܐ ܝܢܐ ܡܢ ܕܗܘ ܝܘܒܠܐ ܩܕܡܝܐ ܓܘ ܠܘܚܐ ܬܪܝܢܐ. ܗܪ ܗܕܟ، ܓܘ ܕܐܘܐ ܠܘܚܐ ܡܚܙܘܝܐ ܝܢܐ ܚܕ ܓܪܐ ܕܡܪܕܘܟ ܝܢ ܐܫܘܪ ܩܕ ܫܩܠܐ ܝܠܗ ܫܘܦܐ، ܩܕ ܐܠܗܐ ܐܚܪܢܐ ܠܐ ܝܠܗ ܡܨܝܐ ܥܒܕܝ ܠܗ ܐܘܐ ܩܪܒܐ ܝܢ ܐܘܐ صراع ܡܢ ܬܝܡܬ. ܩܐ ܒܘܬ ܗܕܟ ܟܠܗ ܒܛܠܒܐ ܝܢܐ ܡܢ ܡܪܕܘܟ، ܐܝܢܐ ܡܪܕܘܟ ܐܝܬ ܠܗ ܬܢܘܐ، ܐܝܬ ܠܗ شروط، ܒܐܡܪܐ ܝܠܗ ܐܢܐ ܒܐܙܠܢ، ܝܥܢܝ ܒܫܡܛܢ ܬܝܡܬ، ܩܕ ܠܐ ܥܒܕܐ ܦܠܫܐ ܝܢ ܟܘܬܫܐ ܡܢܘܟܘܢ، ܐܝܢܐ ܒܥܒܕܝܬܘܢ ܠܝ ܐܢܐ ܐܠܗܐ ܗܘ ܓܘܪܐ، ܘܒܝܗܒܝܬܘܢ ܠܝ ܚܝܠܐ ܕܒܪܝܬܐ، ܝܥܢܝ قوة الخلق. ܦܐܫ ܗܘ رب الأرباب، ܘܗܘܐ ܠܗ قوة الخلق. ܓܘ ܠܘܚܐ ܬܠܝܬܝܐ، ܠܘܚܐ ܬܠܝܬܝܐ ܒܩܪܝܐ ܝܠܗ ܐܢܫܪ، ܝܥܢܝ ܡܟܡܘܠܐ ܠܕܐܘܐ ܕܘܪܫܐ ܕܝܠܗ ܗܘܝܐ ܩܕܡ ܕܗܘܝ ܟܘܬܫܐ ܡܢ ܬܝܡܬ. ܒܩܪܝܐ ܝܠܗ ܠܟܠܗ ܕܐܢܝ ܡܪ̈ܘܬܐ ܝܢ ܐܠܗܘܢ̈ܐ ܠܚܕ، ܡܘ ܩܪܚ ܠܗ، ܚܫܡܝܬܐ، ܚܕ ܪܡܫܐ، مأدبة، ܩܕ ܐܟܠܝ ܡܚܕܕܐ ܘܚܡܠܝ ܘܥܒܕܝ ܠܗ ܐܢ ܛܟܣܐ ܣܦܝܬܐ ܕܪܫܢܘܬܐ ܩܐ ܡܪܕܘܟ ܝܢ ܩܐ ܐܫܘܪ، ܘܝܗܒܝ ܠܗ ܚܝܠܐ ܕܪܫܐ ܒܚܠܩܐ، ܝܥܢܝ حق، ܝܢ قابلية، ܝܢ قدرة تقرير المصائر وقوة الخلق. ܟܠܗ ܦܝܫܠܗ ܝܗܒܐ ܩܐ ܡܪܕܘܟ، ܝܥܢܝ ܡܪܕܘܟ ܦܝܫܠܗ ܥܠܠ ܒܕܪܓܐ ܡܢ ܕܐܢܝ ܐܠܗ̈ܐ ܐܚܪ̈ܢܐ ܕܝܗܘܘ ܩܕܡ ܡܢܗ. ܐܦܢ ܕܝܠܗ ܡܪܕܘܟ ܚܙܐ ܠܗܘܢ ܡܢ ܩܕܡ ܚܕܟܡܐ، ܝܘܒܠܐ ܐܚܪܝܐ، ܝܢ جيل ܐܚܪܝܐ، ܕܐܢܝ ܐܠܗ̈ܐ ܕܝܠܗ ܦܝܫܐ ܡܘܕܟܪܐ ܓܘ ميثولوجيا ܝܢ أسطورة الآشورية البابلية. ܡܪܕܘܟ ܒܫܩܠܐ ܝܠܗ ܫܘܦܐ ܓܘ ܒܒܠ ܕܝܠܗ رب الأرباب ܝܢ ܐܠܗܐ ܕܐܠܗ̈ܐ، ܘܓܘ ܐܬܘܪ ܝܠܗ ܐܫܘܪ. ܘܐܠܗܐ ܒܘܫ ܓܘܪܐ ܘܒܘܫ ܪܡܐ ܡܢ ܟܠܗ ܘܒܘܫ ܚܝܠܢܐ. ܠܘܚܐ ܪܒܝܥܝܐ ܡܚܙܘܝܐ ܝܠܗ ܠܛܟܣܐ ܕܡܬܝܬܐ، ܝܢ ܪܫܡܬܐ ܕܡܪܕܘܟ ܝܢ ܐܫܘܪ، ܕܐܟܝ ܝܠܗ ܦܝܫܐ ܡܘܬܒܐ ܠܟܘܪܣܝܐ ܕܐܠܗܘܬܐ ܘܝܗܒܐ ܩܐ ܕܝܗ ܚܘܛܪܐ ܘܫܘܠܛܢܐ، ܘܝܗܒܐ ܩܐ ܕܝܗ ܗܘ ܙܝܢܐ، ܗܘ سلاح، ܩܕ ܗܘܐ ܗܕܝܪܐ ܕܐܙܠ ܠܩܪܒܐ ܝܢ ܦܠܫܐ ܡܢ ܬܝܡܬ، ܘܡܢ ܦܓܪܐ ܕܝܗ، ܡܢ ܓܘܫܡܐ ܕܬܝܡܬ، ܒܪܝܐ ܝܠܗ ܠܐܪܥܐ ܚܕܐ ܓܗܐ ܐܚܪܬܐ، ܒܬܢܝܐ ܝܠܗ ܠܕܐܘܐ ܡܠܘܐܐ، ܣܒܒ ܓܘ ܫܘܪܝܐ ܚܙܐ ܠܢ، ܝܥܢܝ ܫܘܡܪܝܐ ܒܐܡܪܐ ܝܠܗ ܐܝܬ ܗܘܐ ܐܪܥܐ ܘܐܝܬ ܗܘܐ ܫܡܝܐ، ܠܐܟܐ ܒܐܡܪܐ ܝܠܗ ܡܪܕܘܟ ܝܠܗ ܒܪܝܐ ܠܐܪܥܐ ܚܕܐ ܓܗܐ ܐܚܪܬܐ، ܝܥܢܝ ܝܗܒܐ ܝܠܗ ܚܕ ܚܝܠܐ ܒܘܫ ܙܘܕܐ ܩܐ ܕܝܗ، ܚܝܠܐ ܕܒܪܘܝܘܬܐ، قوة الخلق. قوة الخلق ܩܕ ܗܘܐ ܠܗ، ܐܝܬ ܠܗ ܚܕ ܓܪܐ ܓܘ ܒܪܝܬܐ ܕܒܪܝܬܐ. ܓܘ ܕܐܘܐ ܟܘܬܫܐ ܒܬܪ ܡܪܕܘܟ ܩܪܡܐ ܝܠܗ، ܝܢ ܐܫܘܪ ܒܩܪܡܐ ܝܠܗ ܠܬܝܡܬ، ܒܫܡܛܐ ܝܠܗ ܠܕܗܘ ܚܝܠܐ ܣܩܘܒܠܝܐ ܕܝܠܗ ܠܐܟܐ ܦܝܫܐ ܚܕ رمز، ܝܥܢܝ ܕشر، ܘܐܢܐ ܦܝܫܐ ܝܢܐ، ܝܥܢܝ ܡܪܕܘܟ ܝܢ ܐܫܘܪ ܘܐܠܗ̈ܐ ܐܚܪ̈ܢܐ ܕܥܡܗ، ܘܐܢܐ رمز خير. ܠܐܟܐ ܗܘܝܐ ܝܠܗ ܚܕ ܟܘܬܫܐ، ܐܘܐ ܟܘܬܫܐ ܕܝܠܗ ܐܡܝܢܝܐ ܓܘ ܚܝܘܬܐ ܕܒܪܢܫܐ، ܡܢ ܫܘܪܝܐ ܕܒܪܝܬܐ ܗܠ ܫܘܠܡܐ ܕܙܒܢܐ ܡܐܟ ܕܐܡܪܚ، ܝܠܗ ܚܕ ܟܘܬܫܐ ܐܡܝܢܝܐ دائمي أزلي ܒܝܠ ܚܝܠܘ̈ܬܐ ܕخير ܘشر. ܒܬܪ ܗܕܟ ܦܝܫܐ ܝܠܗ ܕܒܝܩܐ ܟܝܢܓܘ، ܟܝܢܓܘ ܝܠܗ ܡܘܕܟܪܐ ܠܐܟܐ ܐܝܟ ܪܫ ܚܝܠܘ̈ܬܐ، ܝܥܢܝ قائد قوات ܝܠܗ، ܝܢ وزير الدفاع ܕܬܝܡܬ ܝܠܗ ܡܨܚ ܐܡܪܚ، ܗܘ ܝܠܗ ܡܓܘܓܐ ܕܐܢܝ ܚܝܠܘ̈ܬܐ ܕܪܩܘܒܠ ܕܐܢܝ ܐܠܗ̈ܐ، ܦܝܫܐ ܝܠܗ ܕܒܝܩܐ ܐܝܟ ܐܣܝܪܐ، ܘܡܢ ܕܡܐ ܕܝܗ ܬܪܘܨܐ ܝܠܗ ܒܪܢܫܐ، ܐܝܢܐ ܒܬ ܐܬܚ ܐܠܗ. ܩܕܡܝܬܐ ܬܝܡܬ ܦܝܫܐ ܝܠܗ ܦܓܪܐ ܕܝܗ ܥܒܝܕܐ ܬܪܝ ܩܛܥ̈ܐ، ܚܕ ܩܛܥܐ ܡܢܗ ܦܝܫܐ ܝܠܗ ܐܪܥܐ، ܒܪܝܬܐ ܐܪܥܐ ܡܢܗ، ܘܐܚܪܢܐ ܫܡܝܐ. ܓܘ ܠܘܚܐ ܚܡܝܫܝܐ، ܐܝܐ ܨܘܪܬܐ ܕܠܘܚܐ ܚܡܝܫܝܐ ܝܠܗ، ܨܘܪܬܐ ܨܨܐ، ܫܩܝܠܬܐ ܡܢ ܡܒܘܥܐ ܐܨܠܝܐ ܗܠܒܬ. ܠܘܚܐ ܚܡܝܫܝܐ ܡܕܟܘܪܐ ܝܠܗ ܠܒܪܝܬܐ ܕܟܘܟܒ̈ܐ ܘܣܗܪܐ ܘܫܡܝܐ، ܝܥܢܝ ܟܠ ܡܢܕܝ ܕܐܝܬܢ ܓܘ ܫܡܝܐ، ܠܐ ܫܡܝܐ ܕܓܢܗ، ܫܡܝܐ ܦܝܫܠܗ ܒܪܝܬܐ ܓܘ ܠܘܚܐ ܪܒܝܥܝܐ ܐܝܟ ܡܘܕܟܪܢ ܡܢ ܦܠܓܐ ܕܓܘܫܡܐ ܕܬܝܡܬ. ܒܬܪ ܗܕܟ ܦܝܫܐ ܝܠܗ ܒܪܝܐ ܦܠܝܛܐ ܘܟܘܟܒ̈ܐ ܘܣܗܪܐ ܘܐܢ ܡܢܕܝܢ̈ܐ ܕܐܝܬܢ ܓܘ ܫܡܝܐ ܐܝܟ ܥܝܒ̈ܐ ܘܡܛܪܐ ܘܐܢ ܡܢܕܝܢ̈ܐ. ܘܗܪ ܗܕܟ ܡܕܟܘܪܐ ܝܠܗ ܕܐܟܝ ܐܢܐ ܐܠܗ̈ܐ ܟܠܗ ܓܡܥ ܠܗ ܘܣܓܕ ܠܗ ܠܡܪܕܘܟ ܘܡܚܙܘܝܐ ܝܠܗ ܓܪܐ ܕܝܗ ܟܡܐ ܝܗܘܐ ܓܢܒܪܐ ܓܘ ܕܐܝܐ ܢܨܝܚܘܬܐ، ܓܘ ܕܐܝܐ ܙܟܘܬܐ، ܓܘ ܕܐܝܐ ܩܪܡܬܐ ܥܠ ܕܗܘ، ܥܠ ܕܒܒܐ ܕܝܗ، ܕܗܘ ܕܫܡܢ ܕܝܗ ܕܝܗܘܐ ܬܝܡܬ، ܓܘܫܡܢܐ ܒܡܝ̈ܐ ܡܠܘܚܐ ܕܝܠܗ ܬܝܡܬ ܓܘ ܣܛܘܪܬܐ. ܩܐ ܒܘܬ ܗܕܟ، ܩܐ ܒܘܬ ܐܝܩܪܐ ܕܡܪܕܘܟ ܠܕܐܝܐ ܓܠܝܒܘܬܐ ܕܥܒܝܕܐ ܠܗ، ܠܕܐܘܐ انتصار عظيم ܕܥܒܝܕ ܠܗ، ܫܩܠܐ ܝܠܗ ܦܘܣܩܢܐ ܐܠܗ̈ܐ ܟܠܗ ܩܕ ܒܢܝ ܓܘ ܡܕܝܢܬܐ ܕܒܒܠ ܚܕܐ ܕܘܟܬܐ ܕܣܓܕܬܐ، ܚܕ معبد ܩܐ ܡܪܕܘܟ، ܦܝܫܐ ܝܠܗ ܩܪܝܐ ܐܝܣܓܝܠܐ. ܬܡܐ ܦܝܫܐ ܝܠܗ ܒܢܝܐ، ܘܚܕܘܬܐ ܕܐܢܐ ܐܠܗ̈ܐ ܪܒܐ ܓܘܪܬܐ ܝܠܗ، ܝܥܢܝ ܒܡܪܕܘܟ ܦܝܫܐ ܝܠܗ ܗܘ ܐܠܗܐ ܕܐܠܗ̈ܐ ܕܝܗ ܘܡܕܒܪܢܐ ܕܟܠܗ، ܘܟܠܗ ܝܗܒܐ ܝܠܗ ܕܫܢ̈ܐ ܩܐ ܕܝܗ، ܩܐ ܡܪܕܘܟ، ܘܟܝܦܐ ܝܢܐ ܘܣܓܕܐ ܝܢܐ، ܘܗܪ ܗܕܟ ܐܝܬܢ ܬܪܝ ܦܨܠ̈ܐ ܕܐܠܗ̈ܐ ܦܝܫܐ ܝܢܐ ܦܠܝܓܐ، ܝܥܢܝ ܬܪܝ ܣܗܡ̈ܐ، ܚܕ ܡܢܗ ܦܝܫܐ ܝܠܗ ܩܪܝܐ ܐܓܝܓܝ ܡܘܬܒܐ ܓܘ ܫܡܝܐ، ܘܗܘ ܐܚܪܢܐ ܐܢܘܢܐܟܝ ܡܘܬܒܐ ܝܠܗ ܩܐ ܢܛܪܬܐ ܕܐܪܥܐ. ܐܡܪܢ، ܒܝܬ ܣܓܕܬܐ ܝܢ ܡܬܩܢܐ ܕܐܝܣܓܝܠܐ ܦܝܫܐ ܝܠܗ ܒܢܝܐ، ܘܬܡܐ ܫܪܘܝܐ ܝܢܐ ܐܢܐ ܐܠܗ̈ܐ ܟܠܗ ܨܠܘܝܐ ܘܫܒܘܚܐ ܠܫܡܐ ܕܡܪܕܘܟ ܝܢ ܐܫܘܪ ܓܘ ܢܝܢܘܐ، ܘܡܕܟܘܪܐ ܠ50 ܫܡܢ̈ܐ ܝܢ 50 ܫܘܡܗ̈ܐ ܕܡܪܕܘܟ. 50 صفات ܝܢ 50 ܫܡܢ̈ܐ، أسماء، ܩܡ ܝܗܒܝ ܠܗ ܩܐ ܡܪܕܘܟ ܐܝܟ، ܝܥܢܝ، ܐܬܐ ܕܐܝܩܪܐ. ܐܝܩܪܐ ܝܗܘܐ ܩܐ ܕܝܗ ܩܕ ܡܬܝ ܠܗ ܗܕܟܐ صفات. ܐܝܟ ܕܐܝܬܢ ܗܠ ܐܕܝܐ، ܝܥܢܝ، ܡܫܠܡܢ̈ܐ ܠܐ ܝܕܥܝ ܟܡܐ ܫܡܢ̈ܐ ܐܝܬ ܠܗ، ܩܪܝ ܠܗ أسماء الله الحسنى. 99. ܐܢܝ ܩܕܡܬܐ ܐܝܬ ܗܘܐ ܠܗ 50 ܫܡܢ̈ܐ ܩܐ ܡܪܕܘܟ ܝܢ ܩܐ ܐܫܘܪ، ܦܝܫܐ ܝܢܐ ܡܘܕܟܪܐ ܓܘ ܚܕ ܡܢ ܠܘܚ̈ܐ. ܠܘܚܐ ܕܐܫܬܐ ܝܢ ܠܘܚܐ ܐܫܬܝܬܝܐ، ܝܠܗ ܡܪܕܘܟ ܫܩܠܐ ܝܠܗ ܦܘܣܩܢܐ، ܗܠܒܬ ܕܪܫܐ ܝܠܗ ܡܢ ܒܒܐ ܕܝܗ ܐܝܐ، ܝܥܢܝ ܐܝܐ، ܩܕ ܫܩܝܠܐ ܝܠܗ ܦܘܣܩܢܐ ܕܒܪܐ ܒܪܢܫܐ، ܒܬܪ ܕܐܢܐ ܟܠܗ ܥܒܕ̈ܐ ܕܒܪܝܬܐ ܕܒܪܝܬܐ ܘܩܛܠܬܐ ܕܬܝܡܬ ܘܐܦܣܘ ܘܐܢܐ ܡܫܚܠܦ̈ܐ ܕܒܪܝܬܐ ܕܟܘܟܒ̈ܐ ܘܦܠܝܛ̈ܐ ܘܫܡܫܐ ܘܣܗܪܐ، ܒܬ ܥܕܢܐ ܩܕ ܒܪܝ ܒܪܢܫܐ. ܓܘ ܣܛܘܪܬܐ ܗܘܐ ܝܗܒܐ ܠܗ ܚܕ ܦܘܫܩܐ، ܝܢ ܚܕ تفسير، ܩܕ ܒܪܢܫܐ ܦܝܫܠܗ ܒܪܝܐ ܩܕ ܥܒܕ ܚܠܡܬ ܩܐ ܐܠܗܐ، ܗܘܐ ܥܒܕܐ ܩܐ ܕܝܗ، ܦܠܚ ܡܢ ܓܒܐ ܕܐܠܗܐ، ܣܒܒ ܩܕܡܬܐ ܐܠܗܐ ܒܓܢܗ ܦܠܚܝ ܗܘܐ ܠܗ ܟܠܗ ܫܘܠܢ̈ܐ، ܣܢܝܩܐ ܝܗܘܐ ܠܡܢܝܚܬܐ، ܘܣܢܝܩܐ ܝܗܘܐ ܠܚܕ ܦܪܨܘܦܐ، ܝܢ ܚܕ ܒܪܝܐ، ܚܕ ܐܬܝܐ، ܩܕ ܥܒܕ ܗܘܐ ܠܗ ܗܘ ܫܘܠܐ ܡܢ ܓܒܗ. ܩܐ ܒܘܬ ܗܕܟ ܡܪܕܘܟ، ܝܢ ܐܫܘܪ ܫܩܠ ܠܗ ܦܘܣܩܢܐ ܩܕ ܒܪܐ ܒܪܢܫܐ. ܐܝܓܗ ܕܪܫ ܠܗ ܥܡ ܒܒܐ ܐܝܐ، ܐܡܝܪܗ ܕܐܟܝ ܒܪܐ ܒܪܢܫܐ، ܐܡܝܪܗ ܡܝܬܚ ܠܗ ܐܘܐ ܟܝܢܓܘ ܕܝܗܘܐ ܕܪܩܘܒܠܝܐ ܡܚܪܘܢܐ ܡܢ ܬܝܡܬ ܝܗܘܐ ܟܠܝܐ، ܦܪܡܚ ܠܗ ܡܢ ܕܡܐ ܕܝܗ ܘܡܢ ܥܦܪܐ ܒܬܪܨܚ ܒܪܢܫܐ. ܦܝܫܠܗ ܒܪܝܐ ܒܪܢܫܐ ܡܢ ܥܦܪܐ ܘܡܢ ܕܡܐ ܕܚܕ ܐܠܗܐ ܕܝܗܘܐ ܕܪܩܘܒܠ ܕܐܢ ܐܠܗ̈ܐ ܕܚܝܪܐ. ܗܕܟܐ ܦܝܫܠܗ ܒܪܝܐ ܒܪܢܫܐ، ܡܕܟܘܪܐ ܝܠܗ ܣܛܘܪܬܐ ܩܕ ܗܘܐ ܥܒܕܢܐ ܕܬܫܡܫܬܐ ܩܐ ܕܐܢ ܐܠܗ̈ܐ. ܠܘܚܐ ܫܒܥܐ ܐܝܟ ܕܡܘܕܟܪܢ ܡܢ ܩܕܡ ܚܕܟܡܐ، ܚܒܫܐ ܝܠܗ ܐܚܟܝ، ܝܥܢܝ ܪܒܐ ܒܨܘܝܐ ܒܚܫܒܐ ܝܢܐ ܩܕ ܠܘܚܐ ܫܒܥܐ ܦܝܫܐ ܝܠܗ ملحق ܒܕܐܢܐ ܐܫܬܐ ܠܘܚ̈ܐ ܩܕܡܝ̈ܐ، ܙܘܕܢܐ ܝܠܗ ܦܝܫܐ ܘܡܬܘܚܪܐ ܝܠܗ ܐܬܝܐ، متأخر ܝܠܗ ܦܝܫܐ ܡܘܪܝܙܐ. ܐܢܐ 50 ܫܡܢ̈ܐ ܕܐܠܗܐ ܡܪܕܘܟ ܝܢ ܐܠܗܐ ܐܫܘܪ ܓܘ ܢܝܢܘܐ ܦܝܫܐ ܝܢܐ ܟܠܗ ܡܘܕܟܪܐ ܓܘܗ. ܚܘܬܡܐ ܘܟܪܝܘܬܐ ܠܐ ܒܥܝܢ ܡܪܝܚܢ ܠܗ ܚܘܠܢ ܟܡܐ ܥܕܢܐ ܫܩܠ ܠܝ. ܪܒܐ ܫܩܠ ܠܝ؟ ܝܥܢܝ، ܪܒܐ ܟܪܝܬܐ، ܐܝܐ ܣܛܘܪܬܐ ܒܝܠܦܐ ܝܘܚ ܡܢܗ ܪܒܐ ܡܢܕܝܢ̈ܐ، ܗܠܒܬ، ܡܢܕܝ ܩܕܡܝܐ ܒܝܕܥܝܐ ܝܘܚ ܬܚܡܢܝܬ̈ܐ ܕܐܬܘܪ̈ܝܐ ܒܒܠܝ̈ܐ ܒܘܬ ܒܪܝܬܐ ܡܘܕܝ ܝܗܘܐ، ܦܝܠܣܘܦܝܐ ܕܝܗ، ܚܟܡܬܐ ܕܝܗ، ܗܘ ܝܘܠܦܢܐ ܕܐܝܬ ܗܘܐ ܠܗ ܒܕܗܘ ܙܒܢܐ ܡܘܕܝ ܝܗܘܐ، ܕܐܟܝ ܬܚܡܢܝ ܗܘܘ، ܕܐܟܝ ܝܠܗ ܐܝܐ ܒܪܝܬܐ ܐܬܝܬܐ ܠܐܝܬܘܬܐ، ܒܪܢܫܐ ܕܐܟܝ ܝܠܗ ܐܬܝܐ ܠܐܝܬܘܬܐ، ܦܘܫܩܐ ܕܒܪܝܬܐ ܕܒܪܢܫܐ ܩܐ ܡܘܕܝ ܝܗܘܐ، ܐܝܟ ܕܡܘܕܟܪܢ ܐܢܐ ܝܗܘܐ. ܡܢ ܓܒܐ ܕܐܡܢܐ، ܝܢ ܣܦܪܝܘܬܐ، ܐܦ ܐܝ ܡܘܕܟܪܐ ܠܝ ܒܟܪܝܘܬܐ ܓܘܗ ܓܘܗ، ܝܠܗ ܚܕ ܦܘܠܚܢܐ ܣܦܪܝܐ ܪܒܐ ܥܠܝܐ. ܝܥܢܝ ܐܢܘܡܐ ܐܝܠܝܫ ܓܘ ܟܠܗ ܣܦܪܝܘܬܐ ܕܕܘܢܝܐ ܦܝܫܬܐ ܝܠܗ ܚܫܝܒܬܐ ܚܕ ܡܢ ܦܘܠܚܢ̈ܐ ܣܦܪܝܐ ܒܘܫ ܥܠܝܐ ܘܒܘܫ ܡܪܐ ܛܝܡܐ ܘܚܒܫܐ ܝܠܗ ܪܒܐ ܬܚܡܢܝܬ̈ܐ ܕܥܡܐ ܕܒܝܬ ܢܗܪܝܢ. ܐܝܐ ܝܗܘܐ ܚܕ ܡܢܕܝ ܒܟܪܝܘܬܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܫܡܥܬܘܟܘܢ ܘܦܚܠܝܬܘܢ ܠܝ ܐܢ ܡܘܪܝܚܐ ܠܝ ܐܠܘܟܘܢ.